တရားနာယူကြသောဓမ္မရှင်မျိုးပေါင်းတို့ခင်ဗျာတရားနာယူကြသောဓမ္မရှင်မျိုးပေါင်းတို့ခင်ဗျာမော်ဘီမျိုးနယ်ကျေးဇူးရှင်သင်းကိုကြောင့်ဆရာတော်အရှင်သမီးဘုရားကြီးကြီးရန်ကုန်မြို့မြောက်ဥက္ကလာပညရကွက်၌မိမိခန္ဓာကိုယ်တွေ့အဘိဓမ္မာတရားတော်များများကိုသာသနာတော်သက်ကြီးနှစ်ထောင်ငါးရာဆယ်ခုနှစ်ကောဇာသက်ကြီးနှစ်ထောင်သုံးရာနှစ်ဆယ်နှစ်ခုနှစ်ရာသူလဆန်းဆယ်ရက်နေ့ ပေါကြနေနိုင်ဝိနည်းအပေါင်းတို့ကအဘယ်တကားပိတ်နိဗ္ဗာန်ကပို့ခြင်းဟောကြားပါသောကြောင့်ကြားနာသောသူတော်ရှင်ပေါင်းတို့သည်၎င်းတရားများကိုနာကြားအားထုတ်ပြီးတဲ့ကာလအမနာမကြောက်စရာကောင်းသည့်ငရဲတိရိစ္ဆာန်ပိဋကအတုတကယ်၄ပုံသောမိစ္ဆေကွင်းမှလွတ်ကင်းပြီးမဲ့ညာဘုံညာနိဗ္ဗာန်ညာတတရားပရမတရားသစ္စာတရားများရကြပြီးအခုဘဝနဲ့အဘယ်ကွင်းလွတ်ကင်းပြီးနိဗ္ဗာန်တောင်ကနေဘက်သို့လှမ်းတက်တော်မူနိ
大家一五千都不变少了不呀变少了五千来五个喇叭的看法来没有不好没有不了有给好啊你比如三张啊有给啊你比一张就比如没有五个喇叭说的我想要了呀五千这个呢对吗没有开吧我后来没有吧我后来别手帮要了的大家来呗啊叫你我就撇了的不理基本上要给大家啊叫你啊叫我们落好的我给他把我切出来啊就这样我切就这样啊叫别人都无声啊这样好的啊就这样撇的无声啊就这样啊叫别人都我给他把大家干嘛的这样哪家的话啊就这样看啥里面我那这样要给他来当来的妈妈把陪啊的大家的个妈妈不要熬麻婆哩无形啊杀大路来哄你的第二年模糊呢他妈个地方不顾了那么好不哎他妈个地方不顾了那么好地天嘛西家里面不地啊不地吧不地为了咱们那东西西吧的咱们那东西西的那个不地啊中间的边上先不顾几里面的爸爸里面无形啊不地啊顾我们中间路不地啊出来个大家的个妈妈我不想想不过背呀。啊那林的咋这个江台的碰你江台的。嘎嘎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 ဆယ်လေးနဲ့သားကြတော့တခါတည်းကိုမိဘတွေကစာမတပူဆိုပြီးတော့တခါမိဘများနှုတ်လိုက်နှုတ်လိုက်တဲ့ဆယ်လေးနဲ့သားကနေပြီးတော့တခါတော့ဟောဘာဖြစ်လဲဆိုတော့လော့ကီဟောဆယ်လေးနဲ့လက်ထွက်လက်ထွက်လက်ထွက်တဲ့ဒကမအယူတာဦးပစင်ကဒကာဒကမများတောထွက်ကြည့်ပါဗျာတောထွက်တော့တောထွက်ပဲဘယ်တော့ကထွက်လဲဆိုတော့နောက်မှသိလိမ့်မယ်တောတော့တောထွက်လာတာတောထွက်တော့ဘယ်တော့ကထွက်တယ်ဆိုတော့နောက်ကျမှစိတ်ကြည့်ပြောမယ်အဲဦးပစင်ကဒါကဓမ္မကတိကပုဂ္ဂိုလ်လည်းမဟုတ်ပါဘူးလို့အမျိုးမျိုးအယွာယွာလိုက်ပြီးတော့ဟောနေတဲ့ဓမ္မကတိကလည်းမဟုတ်ပါဘူးလို့သူများဒကာဒကမတွေကနေပြီးတော့ပင်ဆောင်လို့ဦးပစင်ကအတိတ်ကလာတော့ကိုဖို့ကိုလှုပ်လာတဲ့တရားဘာကြောင့်လဲတဲ့20နှစ်တလထိုင်ရမထားနဲ့အယုံကြည်ကြည်အေးခန်းခန်းလူသေးရင်သေးမသေးတရားရဆိုပြီးတော့ကိုဟာကိုကျင့်လာတဲ့တရားအဲသူများဖို့မပါခဲ့ပါဘူးအခုနောက်ပိတ်ဆုံးသာသနာကြီးမှာပွင့်လာတဲ့အချိန်ခါကျတော့အဲဟိုကလာပင်တရားလာပင်နဲ့အိုးပစင်ဟာစာလည်းမတတ်တော့အခုတည်းထိမှဒီမှာရာသာနုဘဝတော်မဖတ်တတ်လို့ဒီတိုင်းနေရအိုးပစင်ကူမှာသံဃာတော်အပ30ကျော်လောက်ရှိတယ်ထေကြီးဝါကြီးတွေအဲဝါကြီးတွေ50 48ဝါ48ဝါအဲဝါ30 35ဝါ38ဝါအဲအမြုပ်မြုပ်အယွာယွာကနေပြီးတော့လာပြီးတော့ကျင့်ညာအထုတ်ပြီးတော့ထေကြီးဝါကြီးတွေရှိပါတယ်အခုခါပြင်ပရိယပရိပပရိဝေဒသာသနာ300ရှိတဲ့အ낵ကဥပဒေဟာပရိယမှာတော့ဘူးကိုပိတ်ပါတယ်လို့ဝန်ခံပါတယ်ဗျာ။ဘာကြောင့်လဲတဲ့ပညာတက်ကလေးများမှားသွားလို့ရှိရင်ဘွေမယူပါနဲ့လို့ဥပဒေတောင်းမှပါတယ်။အခုအချိန်ခါမှာဥပဒေကပရိယနည်းမြေမှာဆိုလို့ရှိရင်ပရိယသာသနာမှာအဲပညာတက်ဖရာအသိတွေမသိခဲ့လို့ဖရာဆိုဖရာပညာတက်တဲ့အသိတွေမသိခဲ့လို့အဲဒါကြောင့်မလို့အခုဒီထဲမှာဒကာဒကမတွေသံဃာတော်အရှင်များများအားလုံးများပရိယကျွန့်ကြည်တဲ့ပညာရှင်ပုဂ္ဂိုလ်ကြီးတွေပရိယဥပဇင်ဟာဖြင့်ပရိယမတက်ခဲ့လို့အေးဥပဇင်ကြီးလေဒီလိုဒီလိုပရိယနယ်ကဒီလိုခေါ်တယ်ပရိယနယ်ကဒီလိုပြောတယ်ဒီလိုခေါ်ရမယ်ဆိုရင်ဒီလိုဆုံးမဩဝါဒပေးပါလို့ဥပဇင်နာခံပါမယ်လို့ဥပဇင်ကအခုမှ
परिया सारे को परिया फयादी को देने आ बादी रे ताजा मुरो परिया नेग नेग मासूलो चे न मधी बाबू लो पुपे बारे लो उबजे हो चाऊंगा सापी टी चाऊंगा सापी हो म्योगा सापी टी म्योगा सापी सापी लाई दे ने मा साई पाले लो चे न्यार चांबे पाला मफाड़ दो मफाड़ लो चे उबजे ने नेरे उबजे ले दे को कुरोजी म्या तभी रो मट्टा � อย่าจำมาดิโลเปลุพะปาดะเลยเผียอาจารย์เผียดิโลพะเผียดิโลขอเด้อเผียเอ้อซื่อรออุบเซนนี่ก็หนีไปแล้วสาโกพะเผียโลอุบเซนตีอ่ะบาดิอุบเซนสาโลတော့บ้ามาไม่ตีบาบูโลอุบเซนหาธรรมกติกาปกโกเสียแล้วไม่เข้าบาบูโลไอ้တော့ปริยะปฏิบัติปฏิเวรตาธนาต้องอย่างสิบาดิโลปริยะตาธนามาอุบเซนบุไปบาบิโลปริยะตาธนามาတော့บ้ามากูไม่ตีบาบูโลปฏิปาอัจฉินะ ปริปาอัจฉินะเนี่ยปริเวทะเนี่ยแน่ๆก็อัจฉะถะอกุติปริปาอัจฉินะเนี่ยปริเวทะเนี่ยๆก็อัจฉะถะอกุติปริปาอัจฉินะเนี่ยปริเวทะเนี่ยๆก็ก้องเซนออกติเอริอธิก็บาเลยอุเซนวินคันเนี่ยบาจ่องเลยกูลุกกูกูติล่ะไม่ลุกยังติมาหมดเอ้อล่ะจ่องบ่ลุกวินคันมาเด้ลูกดกากะมาเนี่ยปริยะหลุเนี่ยขอขอเด้ขอตะมุฏฐาลีดิเนี่ยม้าซัวลุชี้ลุชี้เองเพียง พญาอธิริอุปเสนไม่ติหรอกพญาอธิก็เลยไม่ไหนหมดอ่ะอมตะคันยังมาดิดกากรรมเนี่ยบ้าจ่องเลยเนี่ยพญาอธิสุดาอุษาอมตะคันแค่เนี่ยเนบาดิตบาวะเตียดิไอ้นี่တော့อุปเสนหาพญาอธิโหတော့ไม่ติบาบูลูกไอ้นี่တော့พญาขอขอตมุฏฐาเนี่ยปัญญาเนบาก็တော့อุปเสนไม่ติบาบูลูกだจ่องมุโลปริยะเนมาไม่ติบาบูลูกปริปะอัจฉิเนเนี่ยปริเวทะเนตาธนาเนี่ยก็တော့อกุติบาดิだจ่องมุโลอาจารย์เตียอาจารย์เตียだจ่องมุโล ตากีตะอืมยอกอุกกะลาปะอาจารย์ยอกอโจผิดแต่อุเซนหาเพียงอะคู่หาเพียงลาพี่တော့ฮ้อยาได้ဥစ္စာလဲအကြောင်းကြောင့်အကျိုးပါပဲလीအတိတ်ကလဲဟောကုလို့အခုဟောရတယ်အခုဥเซนအတိတ်ကလာတော့ငါတရားဓမ္မများဥเซนတရားကိုနားကြားရလို့အခုလဲနားကြားရအောင်အတိတ်ကမှာနားမကြားရရအခုမှဘယ်တော့မှမနားကြားရဘူးအဲ့ဒါကြောင့်မလို့အကြောင်းကြောင့်အကျိုးဖြစ်နေတာပါပဲလို့ခုနကတုန်းကတရားတောင်းတဲ့ယောဂီကနေပြီးတော့ဥเซนကိုတောင်းလိုက်မလားပါဖ
lay bi lo lu phit lai nat phit lai yama ri phit lai khwe ri phit lai wet ri phit lai jet ri phit lai sait ri phit lai eh talait san ni kaung yin pyan twa ni de hnet ri phit lai ye de ga nga ri ko phit lai phit lai pyan lai phit lai pyan lai na dukkha myo song dukkha ji khan sa ni ya ba de phaya eh phaya de bi do ro di dukkha ji lo nyai ao တရားဓမ္မအရေးအေးအမြိုက်ကျွေးပြီးတော့တိုက်ဆေးတော်မူပါဖရာလို့ဒီလိုတောင်းလိုက်တယ်ဥပဇင်းကစတတ်လို့တော့ဟောမနေဘူးဗျပြစ္ဆုတ်ပံတော့ဟောလိုက်လိမ့်မယ်ဗျပြစ္ဆုတ်ပံကတော့ဒီမဲ့ဟောမိရင်တော့ဒီမဲ့တရားလို့ဟောလိုက်ကိုမှမဟုတ်ဘူးအဲ့ဒီတော့ပြစ္ဆုတ်ပံတော့ဟောလိုက်လိမ့်မယ်အဲ့ဒီတော့တရားဓမ္မမြစိတ်တော်ဟောလိုက်မယ်ဗျအဲ့ဒီတော့သင်ညာလို့မဟောတာလို့သဘာဝကတော့ဟောလို
lo pali di lo majut dalu babya. Eri do uzenga. Sekarang mana sata de pokude pali me. Sama de pokude le pali me. Bada lu piolu sih. Peri pa jenega. Bada lu piolu bada lu fijali me. Eri do seti guro bada lu piolu me. Jenega ni biro. Eri do aku layau de sekarang mari. Seti guro piolu lo. Payagaro adi adi telu amya songti yar. Adi telu amya songti yar. Eri lu payaga ho. Ho lo aku layau de sekarang mari aje. กูสิกูสิจาบ่เปียกูสิเลยกูสิเนี่ยอติซงเตียยาเลยมั้ยตูมะไม่เปียวอ่ะบ่พ่อจังไม่เปียวอ่ะพ่อเลยอะกูอุกกะลาเหมี่ยวป้ายง่ะอุกกะลาเหมี่ยวป้ายง่ะตะการะมะดิอะกูเตียบ่เลยลาไปแล้วเตียหน่าจ้ะอุปเซนก็อะลุตะมาเปียอะเปียวตะมาบ่พ่ออะลุลงมาใจ๋าเตียไทมาใจ๋าอะเปียวตะมากูลงมาไม่ใจ๋าว่าจังเลยอะเปียวตะมาอะยุตะมาอะโซตะมาก็ดีมั้ยอะยุเนี่ยอะยุเพซ่าเนี่ยมาอะเปียวตะมาก็อะเปียวไปสิ อลุตมะมาก้าวหน่ายามะดาลอกิลอกุเตยะ2500เนี่ยกอเปียวตมะก็ดีมั้ยเบยอาเบลุย้องไล่ลุษิงบายะดาเบกวางาหย่ายามะ6หย่ายามะอลุตมะก็ก่อหากูจိတ်ปิ๊ดตะคาเดอะย่องเวลุไล่ปิ๊ดซอฮอปัดฉันนี่ยะอเปียวตมะอลุตมะเอ้ยดออเปียวตมะโซลุษิงเนาะอุปเซงก็ไม่ใจ๋ปูอุปเซงก็เตยะไถมาใจ๋อลุตมะกูอุปเซงแลเบดีมั้ย
那谁得来？哎呦，姐姐，哎呀，看看路子也是没得的呀！你路见哪的？你路见哪的？大家他妈的，我跟他们要拜啊！大家他妈的嘞，我不信非得喽！大家他妈的非法的，阿贝里娃六八子路，我讲啊，这阿贝里娃的，这丫头太嘛贱的，没太没那个，我不信啊，阿彪好他妈模糊，哎，你说大家他妈的，这丫头说的欧啥？这太奶奶的阿贝罗的，把叫我来的，谁呀？姐姐，谁呀？妈也当着他干爹呢？谁呀？妈呢？对人当着他弄那么大嘛？大家我们路这个。 这个包你来洗家的毛了，白露洗的来的，公手了这靠的，连公手了这在毛哟。谁呀？公马罗不在龙毛，马上来的。谁呀？马里呢？对来马走路，大家叫毛路。哎，着，乌巴马里表马包，大家这个马咩？白个毛人白白毛咩？这个毛人这白毛咩？谁个毛人谁白毛咩？哪个毛人哪白毛咩？哪个毛人路毛咩？哎，你着，大家这个马咩？这乌巴马表的，这把话，对呀的。 哎，你说我这个俺老子妈没了，这个他妈的，俺老了嘛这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 ，
Nya, ayin wang, ayya wang, ayya da li ho, na po po lak li ting bi sin sa ja. Vero sin, sin ye ma le de. Nga di, atika bea la to, dilo sin ye lai. Anna ka fi ye nga bea zwa ma to, dilo sin ye lai. Jisou pa nga ba di to, dilo sin ye lai. Atika, anna ka ke, jisou pa ye, ka la thong ba dilo sin ye lai lu sin si yo. Atika bea la to, so da ho, sin ye ye si me. อนาคตก็งาเบยซ้อมาเลยสุดแล้วสิปิสุปังงาอำมันเนี่ยอำมันสิเวล่ะทีนี้สิไล่ยังสิไอ้หลุดที่ไล่หลุดอติกก็เบยก็ลาหลุดเบยลามาไม่ได้อนาคตเนี่ยงาสิยังเบยซ้อมาเลยนับกี่กูซ้อไหนเนี่ยอติเวสัญญ์สังได้ไม่อยากจะมาเนี่ยซ้อไหนเนี่ยอติเวสัญญ์สังได้ไม่อยากลูกเกียวปูเปียไหนเนี่ยอติเวสัญญ์สังได้ไม่อยากทีนี้ไม่อยากพูโซโลจิอนาคตจะเบยซ้อหลุดเบยลายังไม่ได้ ปีสุปันเลยบาหูมีนุบาดีนี่พันเลยมั้ยเอริโดอติอนาคาปีสุปันกาลาตุมาที่อนาคาปีสุปันกาลาตุมากุศิกุศิไรเงี้ยอติสงที่ยายาจังยาจังมั้งลูกุศิกลิกุศิจังอุ้มเส้นกุศิกลิกุศิลากันยาจังมั้งลูกุศิกุศิเงี้ยอติสงตุ้มยาสิกุมาเสียบุกุศิกุศิตุ้มยาอติกุมาชูเนี่ยกุอติกุชูกุอติกุชูว่าไม่ลูกพยายามหรอเอริโดกุศิกลิกุศิไรลูกเจียนสิจารีเอริโด งาดีอดีตก็เบิกลาดูอริยาตุรกรรมยาอดีตกูเลยสิเงี้ยพิสุปันเลยสิอนาคตเลยสิลาลาฟัวลาดารีเลยอากงตีเก๋มาจังเลยอริยาโกอริยาสุราบาลเลยนี่สามีบ้านยาเลยปุ๊กเอ้ยจอดเอริโดแต่การกรรมยาเลยอากูยาอุกลาเบิกแต่การกรรมารีกูสิกลิกูสิจับบาลูอากูลายเอาเด็ดแต่การกรรมารีกูดิวเลยกันเนาะกูยาจามัน ก็สาวลูกแท้เองกูเนี่ยยามเองเออแต่ยาดูจีฮะอุนันยอเปียแต่ยาบ่ไปยังเปียยามรู้ไม่รู้เปียยามไม่เปียเออไอ้คนที่การทำมาดีเลยแต่การที่ยี่แต่ยาบ่ไปลูกเชียงกูเองเลยกูเปียยามไม่หมดละมาเลยเปียกูเองกูเปียยามไม่เนาะมาเลยเปียกูเองกูเปียเนาะกูสาวลูกแท้เองกูเนี่ย กูเนี่ยไม่หมดแล้วกันยี่เอ้ยดอกกูสาวลูกทารีเองกูเนี่ยจะยามไหมกูพิวเด็กกันกูยามไหมกูพิวเด็กทารีเองกูเนี่ยกูเนี่ยไม่หมดแล้วกันยี่เอ้ยดอกกูสาวลูกทารีเองกูเนี่ยจะยามไหมกูพิวเด็กกันกูยามไหมกูพิวเด็กกันกูยามมาแล้วกันยี่เนาะเอ้ยดอกงานรู้หาเพียงนั่นเสร็จลีนัยสิเด็กเนี่ยก็ปากกันนี่พิวลูกจ้าดูพยายามก็รู้กันนักการหัวทารีเด็กกันยี่อากูดูกันยี่ กูดูการเย่อากูดูเสกเกอกูดูเสกเกอเสกฮอร์มเอ้ยดอกอากูดูการกูดูการอากูดูเสกกูดูเสกเดอเวซ่าเย่อเวซ่าเย่พยายามดิลูกเอ้ยดอกงานรู้นั่นเสร็จเลยนายสิเดนเนก้าเบิกการนี้มีอาพิวจาร์ดแล้วอเวซ่าการนี้อเวซ่าเดอดีเดียมีอาพิวทาจาร์ดละกูพิวได้การเนาะกูยาจาร์ดเอ้ยดอก งานรุ่นนั่นเสร็จเลยนายสิเดนเนก้าเบิกการนี้พิวทาจาร์ดรู้สึกกูเสกลิกกูเสกจ้าเอ้ยดอก
พยากรฮอดาเดอากุสุกังกุสุกังเนี่ยอากุตะกาตะกามะเนี่ยมนุษย์ตะดงละบะอยากเกซอเตียหลุเยลุผิดละหลุเยลุผิดดาบากันจ่องผิดตะเลยโซดาอติกะทานกุสุกังเสรณาทีลากุสุกังเสรณาภาวนากุสุกังเสรณาไอ้ดิเสรณาดิจ่องอะกุหลุเยลุผิดละทานกุสุกังเสรณาทีลากุสุกังเสรณาจ่องหลุผิดละจ้ะအသက်ကြီးကြီးရှေးပေးတာကဘယ်စေရနာကံကြောင့်လဲသီလကုသကံစေရနာအခုလူချင်းတူပေတဲ့9000ရှိတယ်3000ရှိတယ်1000ရှိတယ်2000ရှိတာအတေကဒါနကုသကံစေရနာကြောင့်အဲအသက်ကြီးရှေးတာကသူအတေကလာတုန်းကသီလကုသကံစေရနာကြောင့်အဲ့ဒီတော့အကုသကံကုသကံယအကုသကံကုသကံကုသကံအရှင်အခုတော့လာရောက်တဲ့တရားဓမ္မတွေဒါနာကုသကအရှိန်သီလကုသကအရှိန်ကုံပြီးဆိုလို့ရှိရင်ပြန်နတ်ပြည်ကိုသွားနိုင်တဲ့အသိဝိဇ္ဇာဉာဏ်ရကြပါလားဗြဟ္မာ20ခုသွားနိုင်တဲ့အသိဝိဇ္ဇာဉာဏ်ရကြပါလားနိဗ္ဗာန်ကိုသွားနိုင်တဲ့အသိဝိဇ္ဇာဉာဏ်ရကြပါလားဒီလိုမှမရလို့ရှင်ဘယ်သွားကြကုသကအရှိန်ကုံလို့ရှိလို့ရှိရင်ပြန်ကိုအိမ်လေးကိုပြန်ရအောင်မယ်မဟုတ်လားကိုအိမ်လေးကိုပြန်ရမှာကတော့စိတ်သာချပါဗျာ။နောက်ကြတော့မှကိုအိမ်ကိုပြန်ရမယ်စိတ်တွေကိုခွဲပြအောင်မယ်။ကိုအိမ်ကိုမပြန်တဲ့စိတ်ကိုအိမ်ကိုပြန်တဲ့စိတ်အကုသိုလ်စိတ်ကုသိုလ်စိတ်အဲ့ဒီစိတ်တွေကိုခွဲပြအောင်။အဲ့ဒီတော့ဇာလိုတော့တင်းညုံသမားတွေတော့လောဓမှုစိတ်ဒေါသမှုစိတ်တော့မလုပ်တတ်ပါဘူးဗျာ။အဲ့ဒီတော့ဘာသာလိုစိတ်တွေကိုခွဲပြမယ်။ဥပဇင်းတို့ကခန္ဓာမှာရှာထားတဲ့အသိဝိဇ္ဇာညာစိတ်ကလေးတွေကိုပြောကြင်လို့ဒါကြောင့်မလို့စိတ်ကလေးတွေပြောလို့ရှိရင်စာမတတ်တဲ့ပုံကိုယ်တွေဘာသာလို့ပြောရင်ဘာသာလို့သိလိမ့်မယ်အဲ့ဒီတော့နောက်ကြတော့မှစိတ်တွေခွဲမယ်အဲ့ဒီတော့တရားဓမ္မများကိုယ်စိတ်ကိုယ်စိတ်ရင်သိကြအဲ့ဒီတော့အခုမနှုတ်တတ်ဒုံလဘရာခဲသောတရားလူရဲလို့ဖြစ်တယ်ကုသိုလ်ကံအရှိန်ဒါနကုသိုလ်ကံအရှိန်သီလကုသိုလ်ကံအရှိန်ကံပေါ်လာဟောလူဖြစ်လူဖြစ်တော်တဲ့ကံကုံတော့မယ်အခုတကားဓမ္မများဆန္ဒနာကြီးထိုးတဲ့ပုံကိုပါမယ်လာရောက်တဲ့တကားတွေဓမ္မတွေဆန္ဒနာကြီးထိုးတဲ့ပုံကိုပါမယ်တစ်ချက်ထိုးတဲ့ပုံကိုပါမယ်နှစ်ချက်ထိုးတဲ့ပုံကိုပါမယ်သုံးနာကြီးထိုးတဲ့ပုံကိုပါမယ်လေးနာကြီးထိုးတဲ့ပုံကိုပါမယ်ငါးနာကြီးထိုးတဲ့ပုံကိုပါမယ်၆နာကြီးထိုးနေဝင်မယ်အခုကုသိုလ်ကံအရှိန်မကုန်သေးဘူးကုသိုလ်ကံအရှိန်မကုန်နေသေးလို့ပညာအထုတ်ရင်အထုတ်ယုံနာကိုမြင်ရင်မြင်ယုံနာကိုသိရင်သိပညာပရမတ်ကိုကွဲရင်ကွဲနာဣအာယုံရောက်ဥပါဒံခန္ဓာ၅ပါးကိုမြင်ရင်မြင်မမြင်တဲ့ပုဂ္ဂိုလ်မှန်တယ်များကတော့တရားဓမ္မများစိတ်သာချတာပါလေဘာကြောင့်လဲတဲ့သေဂာနိစဲစဲမှာတချို့ကတဲ့ဘာတွေအာကိုကြလဲဓမ္မဓာတွေအာကိုတဲ့ဓမ္မဓာတဲ့သာသနာတဲ့ဓမ္မဓာဆိုတဲ့ဥစ္စာကသမုဒ္ဓိသစ္စာသာသနာဆိုတာကပရမသစ္စာဓမ္မတာဆိုတဲ့ပုံကိုယ်ကဘာလဲတဲ့တချို့ဥပဇင်းတို့လည်းအတိတ်ကမသိခဲ့ပါဘူးဗျာအတိတ်ကမသိခဲ့တော့ဥပဇင်းအာကိုလာခဲ့ဘယ်ဟာဒီအာကိုလဲတဲ့ဥပဇင်းကအတိတ်ကလာတုန်းကဥပုတ်တောင်မဆောက်ဘူးဥပုတ်ဆောက်မှမသိပြီးတော့ဆိုတယ်ဗျာထမင်းစာမှာကြောင်းလို့အဲ့ဥပုတ်ဆိုတာသီလာဝေးရောဥပုတ်မဆောက်ပေနဲ့တဲ့ဥပဇင်းကအလှူကတော့လှူခဲ့တယ်ဗျာဥပဇင်းကအတိတ်ကလာကြောင်းတကာဖြစ်ခဲ့ဥပဇင်းတို့အမြင်ပညာကပါလဲနဲ့နှောကုန်းကလေအခုသဲရင်ဆိုတာကလည်းအမြင်ပညာပါပဲလို့အတိတ်ကလာတော့ကဥပဇင်ဟာနှောကုန်းဆိုတဲ့ဥစ္စာအမြင်ပညာကရှိကြောင်းကြီးကြောင်းလေးဆိုတာရှိတယ်ဥပဇင်ကကြောင်းလေးကကြောင်းတကာပါပဲအဲ့ဒီတော့ကြောင်းတကာဖြစ်ပြီးတဲ့ကြောင်းသွားတယ်မသွားပါဘူးအဲဥပဇင်ရဲ့ဆရာကဟေးတကာဒီပုံဒီနိဘလောက်ကုန်မဲဆိုပေးတခါတော့ငွေပို့ကြငွေပို့လိုက်တော့တကားရေးကြောင်းပြပြန်ပြီဘလောက်ကုန်ပြီကြောင်းပြပြီလာရေးဆက်ချပြပါပြီဖေဟာရေးဆက်ချပုံဖုံးကြီးနဲ့စကားပြောမှတိတ်ကြောက်အဲ့တော့လှူရတော့နင်လားကလားလှူခဲ့ပါတယ်လို့ဥပဇင်းလည်းအတိတ်ကလာတော့ကဒါနတွေအာကိုခဲ့ဒါနတွေအာကြီးအာကိုတာငါကြောင်းကြီးဆောက်ထားတာပဲငါလှူလိုက်တဲ့ဥစ္စာဟာဖြင့်အာကြီးလှူခဲ့တဲ့ရှင်နေပြုတ်ခဲ့တာလည်းငါတဲ့ပဲကိတ္တိမသားကြီးငါရှင်ပြုတ်ခဲ့တဲ့ဥစ္စာဥပဇင်းကအတိတ်ကလာတော့ကတောထွက်ကြီးဟိုဗျတောထွက်ဆိုတော့ဥပဇင်းကအတိတ်ကလာတော့ကလောဘကလည်းအနံကြီးတယ်ဗျာတရားဓမ္မတွေအတိတ်အကြောင်းပြန်ပြောတာပါဗျာလောဘကတော်တော်ကြီးတယ်ဘာကြောင့်လောဘကြီးတယ်လဲတဲ့အတိတ်ကာလတုန်းကဥပဇင်းကသူများကဓမ္မတရားယူဥပဇင်း၄ယောက်တောင်ယူထားတယ်ဒီလောက်လောဘကြီးတယ်ဒါကြောင့်မို့တော်ထွက်ကြီးပါလို့ပြောတာအဲ့တော့လောဘကလည်းအနံကြီးတယ်ဗျာ
လောဘကြီးတော့မသိခင်တုန်းကတော့လောဘကြီးခဲ့တာပေါ့လေအဲ့တော့အတိတ်ကာလတုန်းကဥပဇင်ဟာအလှလေးလဲလှူခဲ့တယ်အားကိုးနေတဲ့ဥစ္စာဥပဇင်ဟာကထိန်နေလဲတယောက်တည်းခင်းရမှာသူများခင်းတာကိုတင်မယ်အများဘုံခင်းတာကိုမကြိုက်ဘူးတယောက်တည်းခင်းခဲ့တယောက်တည်းဒီလောက်အလှကြီးတွေပြေးခဲ့ပါဒါဒီအားကိုးခဲ့တယ်ဥပဇင်ကထိန်ခင်တာဒီအားကိုးခဲ့တယ်အဲကျောင်းကြီးတွေစောက်တာတွေအာကိုခဲ့တယ်။သားကိတ္တီမာသားတွေသူများသားတွေကိုကျင်ပြုတ်တာတွေဒါတွေအာကိုခဲ့တယ်။ဦးစင်အာကိုခဲ့တာပြောတာနော်။အဲ့တော့အတိတ်ကာလတုန်းကဒါနကိုအာကိုခဲ့တယ်။သီလကိုအာကိုခဲ့တယ်။ဒါတွေပဲအာကိုခဲ့တယ်ဦးစင်အာကိုခဲ့တယ်။အတိတ်ကာလတုန်းအဲမသိခင်တုန်းကတော့ဒါတွေအာကိုတယ်။သီလတော့မဟုတ်ဘူးဆိုတာသိလား။ဘယ်လိုသိလားဒါနလည်းအာမကိုဘူးသီလလည်းအာမကိုဘူးခန္ဓာကိုအာကိုတော့တယ်ဖယားကတော့ဘယ်လိုဟောတာလဲဖယားကိုအာကိုရမယ်တရားကိုအာကိုရမယ်သံဃာကိုအာကိုရမယ်အတိတ်ကာလတုန်းကဥပဇင်အတိတ်ကာလအာကိုတာ40နှစ်6နှစ်လုံးလုံးအာကိုခဲ့တာကဒါနတွေကိုလည်းအာကိုခဲ့တယ်သီလကိုလည်းအာကိုခဲ့တယ်ဒါပဲအာကိုခဲ့တယ်ဗျဥပဇင်အာကိုခဲ့တာဖယားကတော့မင်းအာကိုမှားနေပြီတဲ့မင်းအာကိုရမှာကဘာကိုအာကိုရမလဲတဲ့ဖယားကိုအာကိုရမယ်တရားကိုအာကိုရမယ်သံဃာကိုအာကိုရမယ်ဥပဇင်အတိတ်ကလာတော့ကဖယားပြောတဲ့စကားကိုနားမထောင်ခဲ့ဘူးဘာကိုအာကိုလဲတို့လှူထားတာဘယ်သွားမလဲလို့ဒီလိုယူတာအဲဒီလိုလှူယူဆခဲ့ဒါနကအပယ်လေးပါပို့တာမှမဟုတ်ဘဲနဲ့သီလကလည်းအပယ်လေးပါပို့တာမဟုတ်ဘူးသမထကလည်းအပယ်လေးပါပို့တာမဟုတ်ဘူး။ तू ကံတရားတွေဓမ္မတာအလုပ်တွေကံပေါ်တဲ့တရားတွေဘယ်တော့မှ तू ကအပယ်လေးပါကိုပို့တဲ့ကံမဟုတ်ဘူး။ तू ကလူချမ်းသာဖြစ်မယ်။နတ်ချမ်းသာဖြစ်မယ်။သမထကုသိုလ်ကံစေရနာကတော့ဘယ်ကိုသွားမလဲ။သမထကုသိုလ်ကံကဗြဟ္မာ20ကိုသွားမယ်။ तू ကအပယ်သွားစီတတ်တဲ့ကံမဟုတ်ဘူး။အပယ်လေးပါသွားစီတတ်တဲ့ကံကဘယ်ကံများရှိတယ်လဲ။မိစ္ဆာဒိဋ္ဌိမိစ္ဆာဒိဋ္ဌိအမြင်အသိအယူမှားအမှားမှားအစွဲမှားကမိစ္ဆာဒိဋ္ဌိကအဘယ်ပို့ရတာလဲအကုသိုလ်စိတ်ကုသိုလ်စိတ်ဖယားနှစ်စိတ်ပဲဟောအဲ့တော့ဒါနကလည်းအဘယ်ပို့ပို့ပါဘူးသီလကလည်းအဘယ်မပို့ပါဘူးသမထကလည်းအဘယ်မပို့ပါဘူးပို့အဘယ်လေးပါပို့တာကဘာလဲတဲ့အယူမှားအမှားမှားအစွဲမှားကဘာလာဇန်တည့်တဲ့ကစွဲလာတဲ့အစွဲယောက်ျားမိန်းမငါသူတစ်ပါးတဲ့ခုနတရားတောင်းတဲ့ပုဂ္ဂိုလ်ကငါသမီးငါသားငါဥစ္စာငါပစ္စည်းငါလင်းငါနွားငါကြွယ်ငါလဲငါအိမ်ငါတိုင်ငါကာငါစိန်ငါရွှေဒါတွေစွဲအဲ့ဒါကအပေပို့ရတာဒါနကမပို့ပါဘူးသီလကလည်းမပို့ပါဘူးသမထကလည်းအပေမပို့ပါဘူးအပေလေးပါပို့တဲ့ကံကဘာကံလဲတဲ့ဥပစဉ်အတိတ်ကလာတော့ကအဲ40နဲ့6နဲ့လုံးလုံးအပေလေးပါကိုဒါနမှုကုသိုလ်ကံစေရနာတွေကတော့ပြုတ်ပါရဲ့ဗျာဒါနမှုကုသိုလ်ကံစေတနာတွေကရံကာရံကာဥပစင်ပြုတ်ကျောင်းကြီးတွေလည်းဆောက်ခဲ့တယ်ကျောင်းကြီးတွေလည်းဆောက်ခဲ့တယ်အလှကြီးတွေလည်းပေးခဲ့တယ်ကထိန်တွေလည်းခင်းခဲ့တယ်ကိတ္တိမာသားတွေလည်းနင်လားငါလားရှင်ပြုတ်ခဲ့တယ်ဒါတွေကိုဒါနပဲပေါ့အာကိုတယ်ဒါကြောင့်မလို့အခုပြစ်စုံပါသိလာတဲ့အချိန်ကကြတော့ဩငါအတိတ်ကလာတော့ကဘာကိုအာကိုခဲ့တယ်လဲအတိတ်နဲ့အနာဂတ်ကိုငါအာကိုခဲ့ပါလားမရှိပညာကြီးငါအာကိုခဲ့တဲ့ဖယားရှင်ကိုတော်မြတ်ကြီးကတော့အတိတ်ဆိုတာကပြတ်သွားတဲ့ယုံနောက်ထအသစ်တစ်ဖာမဖြစ်တဲ့မရောက်သေးသောအနာဂတ်စိတ်ဆိုတာမဲ့မရောက်သေးဘူးတဲ့လှမ်းပြီးတော့မမျောနဲ့မျောလိုက်ပြီဆိုရင်မရှိပညာတဲ့အတိတ်ဆိုတာပြတ်သွားတဲ့ယုံတဲ့နောက်ထအသစ်တစ်ဖာမဖြစ်တော့ဘူးတဲ့မရောက်သေးသောအနာဂတ်စိတ်ဆိုတာကမဲ့လှမ်းပြီးတော့မမျောနဲ့ကာမပေါ်သေးဘူးတဲ့ကံမပေါ်သေးဘဲနဲ့လှမ်းပြီးအာယုံပြုတ်လိုက်ပြီဆိုမြင့်ပညာအာယုံပြုတ်လိုက်ပြီမိစ္ဆာဒိဋ္ဌိအယူဖြစ်သွားပြီတဲ့ပညာအာယုံဖြစ်သွားပြီတဲ့မြင့်ပြစ်စုံပါအမှန်ကိုအမှန်မြင်အမှန်သိရမယ်တဲ့ဥပဇင်အတိတ်ကသိလာခဲ့တဲ့အတိတ်ကတော့အတိတ်နဲ့အနာဂတ်ပဲသိတယ်ငါလှူထားတာပဲငါဘယ်သွားမလဲနတ်ပြည်သွားမှာပေါ့လူချမ်းသာဖြစ်မှာပေါ့လို့ဒီလိုယူဆခဲ့တဲ့ဒီလိုယူဆခဲ့တယ်ဥပဇင်ယူဆခဲ့အဲ့တော့ကိုယ်စိတ်တွေကိုယ်20နဲ့တလအယုတ်ကြီးကြီးအေးခါလူသေးသေးမသေးတရားရဆိုပြီးတော့ကြင့်လိုက်တဲ့ချိန်ကစိတ်ကလေးတွေသေးလာတော့အမလီကြောက်အားကြောက်တော့ဘာကြောက်လဲတဲ့အတိတ်က40နဲ့6နဲ့လုံးလုံးသေးလာတဲ့အသည့်တွေဟာဖြင့်လှူခဲ့တဲ့ဒါနကုသိုလ်ကံစေရနာဒါတွေကတော့များခဲ့ပါရဲ့
အပယ်လေးပါပို့တဲ့ကံဒီကအမလီလှီဒီလှဲဒီသင်္ဘောတွေနဲ့တင်းလို့မကုန်နိုင်ဘူးအဲ့ဒီတော့ဦးမစင်အတိတ်ကလာတော့ကအပယ်လေးပါသွားတဲ့ကံဒီဖြစ်နေတဲ့ကံဒီကအကုသို့ကံအပယ်လေးပါကြမဲ့ကံဒီကဖြစ်နေတဲ့ဥစ္စာ24နှစ်ရှိလောက်တဲ့အနှစ်ကဒါနာမှုလေးကတော့ရံကာရံကာသီလမှုလေးကတော့ရံကာဒါပဲအကုသို့ကံအပယ်လေးပါသွားတဲ့ကံဒီကတော့ 24 နှစ်လေးတဲ့24နှစ်ရှိတဲ့အနေကဒင်းပြည့်ချက်ပြည့်ဘယ်လိုဒင်းပြည့်ချက်ပြည့်လဲတဲ့24နှစ်ရှိတဲ့အနေကဥပဇင်းဟာ46နှစ်လုံးကာဏီပြုတ်လာခဲ့တဲ့ဥစ္စာဟာဖြစ်အကုသို့ကံအပယ်လေးပါကြမဲ့ကံဒီဟာလှီဒီလှဲဒီသင်္ဘောဒီလေးမြန်နေယထာတွေနဲ့တင်းလို့မကုန်ကြဘူးဘယ်လိုကံဒီပြုတ်ခဲ့သလဲတဲ့အဲ့ဒီတော့ဥပဇင်း46နှစ်လုံးကာဏီပြုတ်ခဲ့တယ်ဘယ်ကံဒီပြုတ်ခဲ့သလဲ
ati talong amya song ne ati talong ne amya song so lo u ma sin ha atit ka le ba ma ti de ha ri ti la ma shi de ha ri ti la shi da ko ma ti ya me ma shi da ko ma ti ne shi da ko ti ma a man ta ya de u ma sin atit ka la dong ma ti la da ga ma shi de ta ya ri ti ke de bya be lo ta ya ri ti ke de le da ma shi de pinya ta ya ri ဖြစ်လာခဲ့ပါတယ်လို့46နှစ်လုံးလုံးဟာဥပဒေဟာတကား6ပေါက်အာယုံ6ပါးဟာဖြင့်မြင်လာတဲ့အမြင်တွေဟာအတိတ်ကလာတုန်းကနော်မြင်လာတဲ့အမြင်တွေဟာဘယ်လိုမြင်ခဲ့သလဲတဲ့မျက်စိတကားနားတကားနှာခေါင်းတကားပါးစပ်တကားကိုယ်တကားမနောတကားအပယ်၄ပါးသွားမဲ့ကံတွေဖြစ်နေတာမသိခင်ဘုရားကလည်းဟောထားတယ်မမြင်အပ်တဲ့တရားကိုမမြင်နဲ့တဲ့မသိအပ်တဲ့တရားကိုမသိနဲ့မြင်အပ်တဲ့တရားကိုမြင်နဲ့သိမမြင်အပ်တဲ့တရားမမြင်နဲ့တဲ့မကြားအပ်တဲ့တရားကိုကြားတဲ့သိအပ်တဲ့တရားကိုသိတဲ့နာအပ်တဲ့တရားနာနဲ့သိအပ်တဲ့တရားသိစားအပ်တဲ့တရားကိုစားတဲ့သိအပ်တဲ့တရားသိတဲ့မမြင်အပ်တဲ့တရားမမြင်နဲ့တဲ့မကြည့်အမြင်အသိတွေဖြစ်လာခဲ့အပယ်လေးပါကြမယ်ကံတွေဟာတလက်တကြီးခံစားလာခဲ့ဘာကြောင့်လဲတဲ့အတိတ်ကလာတော့ကအမားတွေမြင်ပြီးအမားတွေသိပြီးဒုက္ခဝေဒနာဒုက္ခဝေဒနာလည်းမသိခဲ့ဘူးဝေဒနာဝေဒနာမှလည်းမသိခဲ့ဘူးနာယုတ်ကိုလည်းမသိဘူးယုံနာကိုလည်းမသိဘူးပြညာပရမလည်းမကွဲခဲ့ဘူးဥပါဒံဣခန္ဓာ၅ပါးကိုလည်းမသိခဲ့ဘူးမသိခဲ့တော့မျက်စိတကားနားတကားနှာခေါင်းတကားပါးစပ်တကားကိုယ်တကားမနောတကားတကား၆ပေါက်ကအာယုံ၆ပါးကိုဖြစ်ခဲ့တဲ့အကုသို့ကအပယ်၄ပါးကြမဲ့ကံတွေကိုလှေတီလှဲတီသင်းမောတီနဲ့လေမြန်နေနဲ့တင်လို့မကုန်နိုင်တဲ့ကံတွေဖြစ်ခဲ့တယ်ဘယ်လိုဖြစ်ခဲ့သလဲတဲ့ဒီကံဒီကိုပြောပြအောင်ဩဘဇင်ဟာ46နှစ်လုံးလုံးဟာဖြင့်ဒါကြောင့်မလို့တရားဒကမများစိတ်တွေကိုအခုပြောတာနော်အဲ့ဒီတော့ဩဘဇင်စိတ်တွေလူများတရားဒကမတွေဖြစ်နေလို့အားရေစုံပြောတော့မယ်စိတ်သာချတော့အဲ့ဒီတော့46နှစ်လုံးလုံးဟာဩဘဇင်ဖရားမကြိုက်တဲ့အသည့်တွေကိုသိလာပြီးတော့ဖြစ်ခဲ့တဲ့စိတ်တွေဟာကိုဘယ်လိုစိတ်တွေဖြစ်ခဲ့သလဲဆိုတဲ့ဥစ္စာတရားဒကမများစိတ်တွေကိုပြောတော့မယ်အဲ့ဒီတော့အမြင်အသည့်တွေကိုမရှိတဲ့တရားတွေကိုမြင်ခဲ့တယ်မရှိတဲ့တရားတွေသိခဲ့တယ်ဘုရားကတော့မြင်အပ်တဲ့တရားမြင်သိအပ်တဲ့တရားသိလို့ဥပဇင်အတိတ်က40နဲ့6နှစ်လုံးလုံးဟာမမြင်အပ်တဲ့တရားတွေမြင်ခဲ့တယ်မသိအပ်တဲ့တရားတွေသိခဲ့တယ်ဓမ္မတာအသိဓမ္မတာအမြင်တွေဓမ္မတာအလုပ်တွေသာသနာအလုပ်ကိုမလုပ်ခဲ့ဘူးဓမ္မတာပဲပျော်ခဲ့ဘယ်လိုပျော်ခဲ့သလဲတဲ့ဓမ္မတာအမြင်ဆိုတော့ဥပဇင်မြင်ခဲ့တဲ့အတိတ်ကာလတုန်းကမြင်ခဲ့တဲ့အမြင်တကား6ပေါက်အာယုံ6ပါးဟာဖြင့်မျက်စိနဲ့အကြောင်းအားလျော်စွာတိုက်ခိုက်လိုက်တိုက်ခိုက်လိုက်တဲ့အချိန်ခါမှာမျက်စိနဲ့မြင်လိုက်တယ်ယုံလည်းမသိဘူးနာလည်းမသိဘူးဖြစ်တာပြက်တာသဘာဝသစ္စာသဘောတရားအကြောင်းကြောင့်အကျိုးဖြစ်နေတဲ့ဥပါဒခန္ဓာ5ပါးလည်းမမြင်ခဲ့ဘူးမမြင်ခဲ့တော့ဘယ်လိုမြင်လဲတဲ့မျက်စိပေါက်ကနေပြီးဘယ်လိုမြင်ခဲ့တဲ့ဓကမာလေးမြင်တော့ဓကမာလေးသွားသည်ချောတာလေးမြင်တော့ချောတာလေးသည်အဲ့ဒီလိုသိရတဲ့ဗျအဲ့ဒီလိုအများသိနေလို့ကြောင့်ဥပစင်46နှစ်လုံးအဲ့ဒီတော့မသိလို့ချင်းလေးဘက်ထောက်ပြီးမို့ကြောက်ခိုင်းရမှာ။ဘာကြောင့်လဲတဲ့မရှိတာကြီးသွားသိတာကိုဓကမအမြင်ဓကမသိရာကဖြစ်သွားမှာပေါ့။ဒီစိတ်တွေဖြစ်ကုန်ပြီ။အဲ့ဒါဘာလဲတဲ့စိတ်ကိုဟောတာတော့အဲ့ဒီတော့ဓကမများဩကလာမြောက်ပိုင်းကဓကမတွေအဲဒါမသိသူကြော်သွားသိသူဟောစားပဲ။ဘာကြောင့်လဲတဲ့စိတ်တွေကိုဟောတာကို။ဘာကြောင့်လဲတဲ့ဥပဇေအတိတ်က40နဲ့6နှစ်လုံးလုံးဟာမြင်ခဲ့တဲ့အမြင်တွေဟာဖျားမကြိုက်တဲ့အမြင်တွေအသိတွေဒီလိုမြင်ခဲ့တယ်မျက်စိနဲ့မြင်လိုက်တဲ့အခါ
ပရိသတ်သမုပ္ပါလဲကြဘယ်လိုလဲတဲ့လဲစိတ်တွေဖြစ်ပုံနေနော်ဘုရားကစိတ်ပဲဟောတယ်ပြည့်ပြဟောတာမဟုတ်ဘူးစိတ်ပဲဟောတော့ဥပဇင်40နဲ့6နှစ်လုံးလုံးဖြစ်ခဲ့တဲ့စိတ်တွေဟာဘဝတွေအမျိုးမျိုးပြောင်းပြီးတော့စိတ်တွေဖြစ်ခဲ့တဲ့စိတ်တွေဟာကိုပြောပြပရိသတ်သမုပ္ပါဖြစ်လာတဲ့စိတ်တွေဘယ်လိုဖြစ်တယ်လဲတဲ့မျက်စိနဲ့မြင်လိုက်မျက်စိနဲ့မြင်လိုက်တဲ့အချိန်ခါတက္
ขวยโกเมียนอขวยโกตีไล่เตียวเว็ดโกเมียนอเว็ดโกตีไล่เตียวเจ๊โกเมียนอเจ๊โกตีไล่เตียวเบ๊โกเมียนอเบ๊โกตีไล่เตียวยีเมียนอยีโกตีไล่เตียวงาดิเมียนองาดิโลตีไล่เตียวกาจีเมียนอกาจีเยโลตีไล่เตียวไรเมียนอไตโกตีไล่เตียวเมียจีเมียนอเมียจีตีไล่เตียวจอกเซนุพยาจีเมียนอจอกเซนุพยาจีตีไล่เตียว งโมยพยาเมียนองโมยพยาเยลุตีไล่เตียวกบ้าอีพยาเมียนองกบ้าอีพยาเยลุตีไล่เตียวสวีดิโกงพยาโกเมียนองสวีดิโกงพยาเยลุตีไล่เตียวโอ้เสียดีกันยังไงล่ะเนาะพยามันที่ลงมาเมียนเนี่ยไม่มาชี้ได้ยิ่งเมียนนี่เด้อไม่มีอะไรบอกกันในปีเราไม่มาชี้ได้ที่ยาจีกูไม่เป็นยังอายุพี่อยู่ในปีเด้อไม่ใจเนี่ยจะเด็ดเส้นเลยกูเมียนไล่ตัวตายมาบอกกว่าเลยไม่ใจมันเนี่ยจะเด็ดเส้นเลยกูเมียนไล่ตัวไม่มาชี้จีเนี่ยเสียเจ็ดวันมาบอกเลย ยากสิเนี่ยตัวเราสิพี่กูมีเนี่ยไม่ใช่ที่ยากตัวพี่อายุพี่ไอ้กูเนี่ยไม่ใช่ได้ยูไม่ตัวพี่เท่าไรเด็ดเนี่ยไรเด็ดสี่ไรเด็ดแม่ที่ลมเย็นเนี่ยพี่สโลชี่ยังกว่าเด็ดแม่สโลชี่ยังแม่เอ้าตุ้มยากเราแม่ไม่เจอว่าบาปุ่นแม่พาแม่เย็บปีเราเล็บเท่าปีเราแม่โบจ่อไข่ปีเราเอาไปเล็บคุยอย่างเวกเกนว่าเย่ยี่เด็กง่ายเอ้าพี่เด็ดเอ้ยที่ลมเย็นเนี่ยเย็นเนี่ยที่ลมเย็นยี่สิบสามชาร์โรเด็ดเอ้ยอุ้ม
เอ้ยอติกะลิ้นเส้นเนี่ยช่องเนี่ยลงๆเมียนแก่ได้อเมียนนี่เปาะปะบาดเด้อเปียเอ้อล่ะอกุสุกานนี่ผิดนี่อเปยเลบ่จ่แม่กานนี่เปียเอ้อล่ะปริสัตตมุปปาผิดๆนี่ได้สิทธิ์นี่เปียเบลุผิดๆนี่ซะแล้วเนี่ยสิบอกกะปริสัตตมุปปานี่ผิดนี่ล่ะตะกะมาเมียนเนาะตะกะมาเสยตะกะเมียนเนาะตะกะเสยคุยเมียนเนาะคุยเสยเว่เมียนเนาะเว่เสยงาเมียนเนาะงาเสยยีเมียนเนาะยีเสยติเป็นเมียนเนาะติเป็นเสยพุ่งนี้เมียนเนาะพุ่งนี้เสย ตีละศีลเนี่ยเนาะตีละศีลเสยช้อราเลยเนี่ยเนาะช้อเลยรู้เสยล่าราเลยเนี่ยเนาะล่าเลยรู้เสยไม่ช้อราเนี่ยเนาะไม่ช้อเลยเสยดิจิตตรงนี้ดิสิทธิ์เนี่ยบาเลยเอ้อไอ้เบยตัวมาเสยเอ้อล่ะดิสิทธิ์เนี่ยบาเลยเสยตาสังขาระขอเด้ญัตติบอกก็นี่ไปปริสัตตมุปปาจีสิทธิ์ผิดนี่เด้อุษาขันธา 5 บาดิผิดนี่จ้ะยาก็ขันธาโทสะขันธาโมหะขันธาดิขันธาดิก็เกลือหน่อยมาอ๋อมล่ะหลุเตลุหลุผิดมาอ๋อมล่ะเบยรอดล่ะไม่ผิดพูดตามมาว่าจังเลยแหละ ญัตติบอกก็นี่ปิยาก็เนี่ยโทษะไปผิดญัตติบอกก็ผิดเตยซะละหน้าบอกก็เลยผิดเตยเปียเบลุสิทธิ์นี่ผิดน่ะสิทธิ์ตาสังขาระโซดาผิดเป็ดนี่เด้สิทธิ์ตะกะมาอตันนี่จ่ไล่ดอตะกะมาอตันเยลุตีไล่เด้สิทธิ์ตะกะอตันจ่ดอตะกะอตันตีไล่เด้สิทธิ์คุยทานจ่ดอคุยทานเยลุตีไล่เด้สิทธิ์เวทานจ่ดอเวทานเยลุตีไล่เด้สิทธิ์ เลดีโอตันเนี่ยบ่หมู่อตันจ้ารอบ่หมู่อตันเยลุติไล่เด้เสยเวตันจ้ารอเวตันลุติเด้เสยก้าตันจ้ารอก้าตันเยลุติเด้เสยอ๋อดิสิทธิ์นี่ผิดเลยจ้ะอตันเนี่ยหน้าเนี่ยที่มาไล่ยุบแล้วไม่ติดหูนานแล้วไม่ติดหูเวทนาเวทนามาแล้วไม่ติดผิดตาผิดตาตบาวะติสสะตบอเตียไม่ติดไม่ติดหรอหน้าบอกก็นี่ไปอตันบ่มาแล้วสิทธิ์ตาสังขารอะไรผิด หน้าบอกก็ผิดเตยล่ะอเปยเลบ้าจ่แม่กันนี่ผิดเตยล่ะบ่ได้นครก็ผิดเตยเบลุผิดเลยล่ะมวยดาเลนานเนาะมวยเดลุติเดเสยชินโซนานเนาะชินโซนานเนลุติเดเสยหองโซนานเนาะหองโซนานเนลุติเดเสยปุ๊บโซนานเนาะปุ๊บโซนานเนลุติเดเสยเอ้ดิสิทธิ์นี่ผิดบ่ยามอนาบ่มาอยู่แล้วไม่ติดหูนานแล้วไม่ติดหูเวรณาเวรณามาไม่ติดเอ้อจองเตียอโจเตีย ดุขขะติสสามาไม่ได้อุปาทานเตียรี่ผิดไปแล้วสิทธิ์ตาติงคาระนี่ผิดกูอนัตบอก็นี่ไปแล้วอเปยจ่ยังเอ้สิทธิ์นี่ผิดแล้วเอ้อล่ะอุปสินจ่แก่ดาเปาะดาเนาะ 40 เนี่ย 6 เนี่ยลงมาเป๋ยโลชิยอุปสินเนาะเยซုံเมียวอ่ะเนาะว่าจังเลยเนี่ยญาญๆจี้ผิดมาก็เยเด้ง้าผิดเอ้อล่ะอุปสินฮะนักข้องก็เลยผิดแก่นักข้องก็ผิดเตยซาเนี่ยบ่รู้ไปสักก็ผิดอูมั้ยสักก็ไปรู้ผิดตะเลยเด้อ
จะตาหินลีซาโรจะตาหินเยลุติเดเสชูราลีซาโรชูเรลุติเดเสงานาซาโรงานเนลุติเดเสซัทธาซาโรซัตเตลุติเดเสวะตาหินซาโรวะตาหินเยลุติเดเสปะซงดุกจีปะซงดุกหินซาโรปะซงดุกเกลุติเดเสงะตะลောက်ซาโรงะตะลောက်เยลุติเดเสอเมธาซาโรอเมธาเยลุติเดเส ก็ผิดอย่างนี้ไส้ตัดกันกันมันไม่ใช่ไส้กูเวรณาเวรณามาไม่ได้กูตบาวะเตียไม่ได้แกไม่ได้ก็ดิไส้ดิไม่ผิดแกยะตาเนี่ยละยาเนี่ยที่หมาไล่แต่เฉิงคามาไส้ดิผิดแกไอ้ดิไส้ดิผิดอ่ะอเปยตัวจ๋าเว้ยดิไส้ก็เลยพญาก็แม่ไม่ใช่ดาดิไส้ดิเออละยาเนี่ยยะตาเนี่ยป้องส่งไล่แต่เฉิงคาดิไส้ดิผิดแกละยาเนี่ยยะตาเนี่ยป้องส่งดิไส้ดิผิดเตยละเนี่ยอเปยเมยะตาซายินอเปยกูจะเตยละไม่เอาเตยผู้เด้แม่ กูเนี่ยอดุ้ยเนี่ยที่มาไล่แต่เชิงขาจ้ะรอใจเนี่ยแต่อดุ้ยเล็กด้วยตัวสายอะไรเนี่ยมาใจมันเนี่ยแต่อดุ้ยเล็กด้วยมาขานซ้าเนี่ยมึงโดนทับผิดไปยาเจ้าเนี่ยอะกูลายอดเด็ดกระดังมาดิไปยาก็รู้แต่จีรีมาห่อทารปะทวีเนี่ยอาบ่เนี่ยตีซ้อเนี่ยวายอเนี่ยแต่จีรีมาชีอะกูลายอดเด็ดกระดังมาดิปะทวีดักกันเลยซ้ำไหมอาบ่ก็เลยซ้ำไหมตีซ้อก็เลยซ้ำไหมวายอก็เลยซ้ำไหมแต่จีรีมาจะบ้าบ้าซ้ำเลยจะบ
ဘာကိုသိရင်သိမသိလို့ရှင်ဥပဇင်း40နဲ့6နဲ့လုံးလုံးကသိလာတဲ့အသည့်ကဘယ်လိုသိလာတဲ့အပယ်လေးပါကိုလေးဘက်ထောက်ပြီးရက်ဆင်းရမယ်အသည့်ခွေးတို့ဝက်တို့နွားတို့ရေတဲကငါးတို့ဖြစ်မယ်အသည့်တွေသိခဲ့တယ်ဗျဘယ်လိုသိခဲ့လဲတင်နာပေါ်တော့တင်တယ်လို့သိတယ်စိတ်တောင်းနာပေါ်တော့တောင်းတယ်လို့သိတယ်စိတ်ထုံနာပေါ်တော့ထုံတယ်လို့သိတယ်စိတ်အောင်းနာပေါ်တော့အောင်းတယ်လို့သိတယ်စိတ်ကြိုက်ထ
लौठा पोरो लौटे लो ती रेसे टोना पोरो टोने लो ती रेसे मूरा पोरो मूरे लो ती रेसे हाँ चेको सही रहते हैं उरना बोआ तना कुको उरना बोआ ने बीड़ा उबाना दिया दी उबाना खाना दिया को पहला बीड़ा उसे अबे चा अबे लो पहला हम लोग तीसरे के भी ऐसा सही रहते हैं सही रहते हैं परेशान तो बाप उरना राजी ले रहा पहला हो रहा है उरना तना उबाना बोआ साड़ी आवेजा तना उबाना बोआ साड़ी यो ना उम दी लो उरना तना कुरे ऐ रो उरना तना कुने मदी पिके रे सही हा ไอ้ดอกูเนี่ยอตุ่ยเนี่ยที่มาไล่แต่เฉิงคาแล้วอุบเซนฮะสิทธิ์ผิดแก่เด้อเปรีบาจ่าเนี่ยกานนี้ผิดแก่กูเนี่ยอตุ่ยเนี่ยที่มาไล่แต่เฉิงคาอเปรีบาจ่าดีล่ะเด้มะหุบดีบุ่ยะมะน้อเนี่ยธรรมเนี่ยป้องส่งไล่แต่เฉิงคาอเปรีบาจ่าเมกานนี้ผิดดีบ่ะก้าวนาดีดีไล่ตัวตายาเด้มะก้าวนาดีไล่ตัวมะตายาบุ้ดอดาผิดไอ้ดอกุบเซนอติกาละตรงอ่ะ 50 ကကိုတကမနောတကတကချောက်ပေါကအယုံချောက်ပါမျက်စိနဲ့မြင်လိုက်တဲ့အချိန်ကသာယာနှင်းသက်တဲ့အစင်းလေးကိုမြင်လိုက်တော့သာယာတဲ့နှင်းသက်တဲ့တဏှာယာကစိတ်ဖြစ်ခဲ့တယ်မသာယာသောအစင်းလေးကိုမြင်လိုက်ပြီဆိုတော့မကြည့်ခြင်းနဲ့စိတ်ကလေးဖြစ်သွားတဲ့ဒေါသဖြစ်ခဲ့တယ်နားနဲ့အသံနဲ့ကြားလိုက်တဲ့အချိန်ခါကြိုက်နှင်းသက်တဲ့အသံလေးကိုကြားလိုက်တော့သာယာခဲ့တဲ့နှင်းသက်ခဲ့တဲ့တဏှာယာကစိတ်
ดอซาสิผิดแกนักเข้าเนี่ยอนันเนี่ยที่มาไล่เตะเฉิงเขาใจเนี่ยแต่อนังเลยโหนามิดอตายาแกเตะเนี่ยแต่แกเตะตนายาก็สิผิดแกแล้วไม่ใจมันเนี่ยแต่อนังโหปุ๊บซอนานเนี่ยชินซอนานเนี่ยนั่นเนาะมันนานยามะคันซาจินเนี่ยสิดอซาสิผิดแกแล้วยาก็เนี่ยดอซาดิลุผิดแกละยาเนี่ยยาดาเนี่ยซาไล่เตะเฉิงเขาใจเนี่ยแต่อยาดาเลยโหซาไล่ดอ ตายาเนี่ยเนี่ยแต่ตนายาก็สิผิดแก่เด้อมาใจมันเนี่ยแต่อยาดาโหซ้ามิดอมาซ้าจินเนี่ยสิผิดแก่เด้อดอซาสิผิดแก่กูเนี่ยอตุ่ยเนี่ยที่มาไล่เตะเฉิงเขาใจเนี่ยแต่อตุ่ยเลยโหต่วยไล่ดอตายาเนี่ยแต่คณะคณะต่วยจินเนี่ยสัญญุปญาณนี่เด้อต่อจายทีจินต่อจายทีจินต่อจายทีจินเนี่ยนัวญาโหลสัญญุปญาณแก่โอ้บ่เซ่นโอ้บ่เซ่นใส่เปาะมาตุญญาบ่เปาะบ่โอ้บ่เซ่นผิดแก่ดาเนาะ 40 เนี่ยจ้องเนี่ยลุงๆใจเนี่ยแต่อตุ่ยเลยโหต่วยอีกชาบ่เปียต่วยไล่ดออมลีคณะคณะสัญญุปญาณน่ะเว้ย ต่อใจอตุ้ยตุ้ยเนี่ยต่อใจอตุ้ยตุ้ยเนี่ยต่อใจอตุ้ยตุ้ยเอ้าล่ะบาเลยยาก็ใส่ผิดน่ะปိတ်ตาใส่ยาเอ้าล่ะเอ้าจิ้งสิเลยเอ้าล่ะดิใส่ผิดน่ะไม่ติดอูบ่เนี่ยอดิกาล่ะเนาะใส่ดิกูไม่ติดเลย
တကြီးလေးပါဖောက်ပြန်လာတဲ့အချိန်ကကျတော့မခန်းစားခြင်းဆရာဝန်အားကိုဆရာဝန်ကြီးတွေလည်းသိတာမခန်းစားခြင်းအဲ့ဒါကျတော့မခန်းစားခြင်းနဲ့စိတ်ဒေါသဖြစ်တယ်အဲညာကနဲ့ဒေါသဖြစ်ခဲ့မနှောနဲ့ဓမ္မနဲ့ပေါက်ဆုံးလိုက်ကြိုက်နေတဲ့အသိလေးကိုသိလိုက်တော့တဏှာညာကစိတ်ဖြစ်မကြိုက်မနဲ့တဲ့အသိကိုသိလိုက်တော့မသိခြင်းနဲ့စိတ်ဖြစ်ဒေါသဖြစ်အဲဒကား6ပေါက်ကအာယုံ6ပါအတိတ်ကလာတော့ကညာကနဲ့ဒေါသဖြစ်တယ်ဒီညာကနဲ့ဒေါသဘာကြောင့်ဖြစ်တယ်တဲ့ယုံနာမမြင်လို့ဒုက္ခဝေဒနာဒုက္ခဝေဒနာမသိလို့ပညာပရမကုလမကွဲခဲ့လို့သစ္စာလေးပါးကိုမမြင်ခဲ့လို့မမြင်ခဲ့လို့မောဟဖုံးလွှမ်းခြင်းကြောင့်ຢာကနဲ့ဒေါသအဲ့ဒါဖြစ်ခဲ့တယ်အဲ့ဒါမျက်စိပေါက်ကလည်းဥပဇင်ဟာဖြင့်ဘာလဲတဲ့ຢာကစိတ်ဒေါသစိတ်မောဟစိတ်ဒီစိတ်တွေဖြစ်ခဲ့တယ်အဲ့ဒီ24နာရီရှိတဲ့အနေကမျက်စိပေါက်ကလည်းຢာကစိတ်ကဒေါသစိတ်ကမောဟစိတ်ကဒီစိတ်တွေပဲဖြစ်ခဲ့တယ်အဲ့ဒီစိတ်တွေပဲအပေလေးပါຢာကစိတ်ဖြစ်ရင်ဖြင့်ပိတ်တာဖြစ်တော်မယ်ဒေါသစိတ်ဖြစ်နေရင်ငရဲခါရတော်မယ်မောဟစိတ်ဖြစ်နေပြီဆိုရင်တိဋ္ဌာန်စိတ်ဖြစ်နေပြီအဲ့တော့ဥပဇင်ဟာပြန်အတိတ်ကာလတုန်းက46နှစ်လုံးလုံးတလိဆန်းစိတ်ကဲပိတ်တာစိတ်ကဲငရဲစိတ်ကဲဖြစ်ခဲ့တယ်ဒါပဲဖြစ်ခဲ့တယ်လူစိတ်မဖြစ်ခဲ့ဘူးလူရဲလို့မဖြစ်ခဲ့ဘူးဥပဇင်46နှစ်လုံးသူများကတော့ဥပဇင်ဟာလူထင်းတယ်မဟုတ်ပါဘူးဥပဇင်စိတ်ကတော့လူစိတ်မဟုတ်ဘူးအဲ့တော့မြင်နေတာကလူစိတ်မဟုတ်ပဲနဲ့ຢာကနဲ့ဒေါသမောဟဒီစိတ်တွေဖြစ်ခဲ့မျက်စိပေါက်ကအသံပေါ်မှာလည်းຢာကနဲ့ဒေါသမောဟဒီစိတ်ပဲဖြစ်ခဲ့အနံ့ပေါ်မှာလည်းຢာကနဲ့ဒေါသမောဟဒီစိတ်ပဲဖြစ်ခဲ့ရတာဤရုပ်ပေါ်မှာလဲຢာကနဲ့ဒေါသဒီစိတ်ပဲဖြစ်ခဲ့အတွေ့ရုပ်ပေါ်မှာလဲຢာကနဲ့ဒေါသမောဟဒီစိတ်ပဲဖြစ်ခဲ့ဓမ္မရုပ်ပေါ်မှာလဲຢာကနဲ့ဒေါသမောဟဒီစိတ်ပဲဖြစ်ခဲ့အဲ့တော့46နှစ်လုံးလုံးကဥပဇင်ဟာဖြစ်အဲ့ဒီတုန်းကများသေလို့ရှိရင်လေးပဲထောက်ပြီးတော့ရက်ပြီးတော့မိုးကြောခိုင်းရရခွေးရနွားရကြက်ကဲဘဲရအဲတကားရကမများအဲ့တော့အဲ့ဒီတုန်းကသေရင်တော့ဥပဇင်ကိုချိုးနေတာဘာကြောင့်လဲတဲ့ဒီစိတ်တွေဖြစ်နေတာပေါ့ဒါကြောင့်လို့ဖခင်ကဟောတာဗျာဘယ်လိုဟောလဲတဲ့လူသသိသေးတယ်လို့လူတယောက်မဖြစ်ဘူးတဲ့ဒါကြောင့်မလို့အခုလည်းပဲကြည့်လေဖခင်ကဘာနဲ့ဥပမာပေးလဲတဲ့လူသေးလို့လူမဖြစ်ဘူးတဲ့လူသေးလို့လူဖြစ်ပါမလားဖခင်ကဟောထားတာဘာဥပမာယဟန်တော်တွေကိုဟောထားတယ်ဘာနဲ့ဥပမာပေးလဲဟောဥပဇင်တို့တကားကြီးဥအောင်သာခဏခဏဟောတယ်နက်ခတိခသုံးတယ်သူပြောလို့သိတာပါဒါဥပဇင်တို့ဥအောင်သာခုနဟောရွတ်တဲ့တကားကြီးပြင်မနိုင်ကတကားကြီး तू ကဖုံးကြီးလူတွေပြဇာတအဲ तू ကနေပြီးနက်ခတ်တီကသုတ်ကလေးကိုဟိုပြောမိလို့ဥပဇင်တာပြောတာပါဗျာဇာတလို့ပြောတာဟုတ်ပါဘူးဗျာဘယ်လိုဖះဟောတယ်တဲ့ပထဝီမြေမုံလေးကိုလက်သက်ကုန်ပေါ်တင်လိုက်ငါဤချစ်သားယဟန်များတို့ငါဤလက်သက်ကုန်ပေါ်ကမြေမုံဟာတဲ့မဟာပထဝီမြေကြီးနဲ့ဘယ်ကများလဲမှန်လားဗျာတဲ့အရှင်ဖះလက်သက်ကုန်ပေါ်ကမြေမုံဟာတဲ့မဟာပထဝီမြေကြီးနဲ့မနိုင်တော့ပါဗျာအေးငါ့ခြေသားရားများတို့ငါ့ဣလက်သက်ကပုဂ္ဂိုလ်တော်ဝါသေကုံသောသေကုံသောပုဂ္ဂိုလ်တော်ဝါပေါင်းဟာပြင်းငါ့ဣလက်သက်ကပေါ်လောက်လက်သက်ကပေါ်ကမြင်မုံအောင်လူပြေးရဲ့နတ်ပြေးရဲ့မြမပြေးဒါပဲသွားတယ်ပုဂ္ဂိုလ်တော်ဝါသေကုံသောသေကုံသောပုဂ္ဂိုလ်တော်ဝါပေါင်းဟာပြင်းငရဲ့တရိစ္ဆာန်ပြိတ္တာအသူရကဲမဟာပထဝီမြေကြီးလောက်များတယ်အဲ့တော့တရားရကမာများပညာမျက်စိဉာဏ်မျက်စိသဘောမျက်စိနဲ့ရှုကြပြီးတော့တရားဌာနမှာကိလေသာသတ်ပြီးတော့လောဘစိတ်ကိုသတ်နေတယ်ဒေါသစိတ်ကိုသတ်နေတယ်မောဟစိတ်ကိုသတ်နေတယ်အဲ့ဒီစိတ်တွေသတ်နေတဲ့ပုံကောဘလောက်ရှိသလဲအခုတရားနာနေတာကဘလောက်ရှိလဲဥပဇင်ကုဏတုံးကကိုကနေကြွတော့ပွိုင်းစကုပ်တိုးနေလိုက်တာအမနဲ့အာဒီလေမလေးရွရွကိုထိုးနေတာပဲအဲ့ဒါဖခင်ကဟောထားတာအဲ့တော့ပညာမျက်စိဉာဏ်မျက်စိသဘောမျက်စိနဲ့ရှုကြပြီးတော့လောကကြီးမှာလောဘကိလေသာဒေါသကိလေသာမောဟကိလေသာအပယ်လေးပါးဖွာစီတတ်တဲ့ကံတွေဖြစ်မှာဆိုလို့ဒီကံတွေကိုလွတ်မြောက်အောင်ပြညာအထုတ်ပြီးသရိပ္ပဌံတရားလေးပါးနဲ့လိုက်နေတဲ့ပုံကိုယ်တွေနဲ့ဘိုက်စကုတ်တိုးနေတဲ့ပုံကိုယ်လောဘအာယုန်တွေနဲ့လောကကြီးပြောပါပြီးတော့ဂုဏတော်ကတရားတောင်းတဲ့ပုံကိုယ်ကဖရာတပည့်တော်တို့အဲသမီးတွေနဲ့ပြောတယ်မသားတွေနဲ့ပြောတယ်စိတ်နေရွှေကြီးနဲ့ပြောတယ်ကားကြီးတွေနဲ့ပြောတယ်တဲ့ပိုင်းစကုတ်တင်နဲ့ပြောတဲ့ဇပွဲကြီးတင်နဲ့ပြောတဲ့ဒါရင်းနဲ့ပြောနေပါတဲ့ဖရာတဲ့အဲ့ဒီတော့တက္ကရကမများဥက္ကလာမြောက်ပိုင်းကတက္ကရကမတွေကိုစိတ်သားကိုစဲကြတော့မြတ်စွာဘုရားကိုတော်များကြီးကတော့လက်သေးကုန်ဘောကမြင်မှုန့်နဲ့ဥပမာတင်ပြီးတော့ပေးထားတဲ့လူသေးလို့လူမဖြစ်ဘာကြောင့်လဲတဲ့တက္ကရ6ပေါက်ကအာယုံ6ပါးကဖြစ်မျက်စိကလည်းတလိဆန်စိတ်ပိတ်တာစိတ်ငရဲစိတ်ညာနဲ့အသံနဲ့ထိမှန်လိုက်တဲ့အချိန်ကအသံပေါ်မှာလဲတိဋ္ဌာန်စိတ်ကဲပိဋ္ဌာန်စိတ်ကဲငရဲစိတ်ကဲအနံ့ပေါ်မှာလဲတိဋ္ဌာန်စိတ်ကဲပိဋ္ဌာန်စိတ်ကဲငရဲစိတ်ကဲ
ยะตาอิยุบพอมาแลตะไลซันสิกแกเปิดตาสิกแกงะเยสิกแกอตุ่ยยุบพอมาแลตะไลซันสิกแกเปิดตาสิกแกงะเยสิกแกธรรมยุบพอมาแลตะไลซันสิกแกเปิดตาสิกแกงะเยสิกแกติสิกดิเวဖြစ်နေတာဘယ်ကလာလူသေးလို့လူဖြစ်မှာလူသေးလို့လူမဖြစ်ဘူးသာမဘာကြောင့်လဲတဲ့အကြောင်းတရားအကျိုးတရားနောက်ကျမှစိတ်တွေဖြစ်မယ်အဲ့တော့ဒါစိတ်တွေကိုပြောနေတာနော်ဒီစိတ်တွေဖြစ်နေလို့ကတော့လူသေးလို့လူဖြစ်မယ်များတင်လားလူဆယ်သိသိလူတယောက်
ကိုယ်တော်စိတ်ကလေးကဘယ်လောက်ရှိလဲကုသိုလ်စိတ်ကလေးကဒါနကုသိုလ်ကံစေရနာချိန်ဝင်တစ်ဖက်တည်းထက်သီလကြောင်းပွားပြီးတော့အဲသံဃာတော်အရှင်များနဲ့နေစဂိတဝါဒိတဝိသုကဒါသနာမာလာကန္တဝိလေပနဒါရဏမန္နနဝိဘုရဏဌာနဝရမဏိသိက္ခာပရံသမာတိယာမိလို့အဲဒါတွေကတော့အကျိုးပေးမှာပါလေတဲ့ကံပေါ်တဲ့အချိန်ခါကျတော့အသက်ရှိပြီမယ်ဒါနကုသိုလ်ကံကံပေါ်တဲ့အချိန်ခါကျတော့ချမ်းသာပြီမယ်ကံမပေါ်လို့
ตีละกุโซกันยินบะถุเลยนอกซอวะบาจองเลยอโจมะเบ้ไหนนอกเอ้อะกุตะกาตะกะมาเมอะไตกะลาตรงอะไตอนาคะปิสุปังกาลาทงบะกูซินญินทงตะไคนะเอ้อดาบะบาจองเลยงารุอะไตกะเบยละลาโดอ๋องาอเปลีบะกะเต็ดปิ๊ดละกะบาลาอะกุมะนุตตะตะดงละบะยาเกโซเตยะลูเยลุผิดทาอะไตกาลาดานะกุโซกันเสรณะตีละกุโซกันเสรณะภาวนากุโซกันโลกิภาวนากุโซกันเสรณะ ธรรมดาทานะยะธรรมดาทีละยะธรรมดาภาวนาภาวนายะถ้าเจ้ามุโลกาลบ่ลุเยลุผิดบาล่ะดีธรรมดาสู่รากะတော့ตะกาตะกะมาเนี่ยทานนาภาก็ลุเตลงงานเซนทานนาภาก็ลุถ่าတော့อะคูเตที่ทานะดิปุจาตรงภาวนาတော့ไม่ลุจาบูเอ๊ะธรรมดาก็တော့อติกาละก็ปุเกเลยบีอติกาละทานะดิปุเกจาบีอติกาละตีละดิสอดดีเกจาบีเอ๊ะ အတိတ်ကလည်းစောက်တည်ခဲ့ကြပြီအခုတည်းဒီအတိတ်ကာလတုန်းကဒါနတွေပြုကြတော့သီလကြီးလည်းစောက်တည်ကြတော့အနာကလည်းဒါနပဲပြုကြအောင်မယ်သီလပဲစောက်တည်တာတုန်းမှာဓမ္မတာအလုပ်တွေပဲတင်းတင်းမနေကြနဲ့အခုနောက်ပိတ်ဆုံးသာသနာမြတ်စွာဘုရားသာသနာဝင်မိတဲ့အချိန်ခါမြတ်စွာဘုရားသာသနာပြအခုသာသနာ 9000ထားပြခဲ့တယ်။ငါထောင်900ကုန်သွားပြီ။ဝိမု ക്തി ခေအနတ္တသာသနာတပတ်ပြန်လှည့်လာပြီ။ကျင့်ညာအားထုတ်တဲ့ပုဂ္ဂိုလ်တော့အရိယသခန့်ဝင်ပြီးသောတာပန်ကြီးတွေသရဂန်ကြီးတွေအနာဂန်ကြီးတွေအရဟတမေအရဟတဘုရား။မကျင့်မကြံမအားထုတ်တဲ့ပုဂ္ဂိုလ်ကြတော့ရေစုံမျောတော့မယ်။ဘာကြောင့်လဲတဲ့။ကျင့်အောင်ကျင့်မယ်ကိုဓမ္မဒါနဲ့နေတာကို။ဓမ္မဒါနဲ့တို့လှူထားတာဘယ်သွားမလဲတဲ့။သေဂာနိဆဲ
ကိုပြုတ်တဲ့ကံကိုရမယ်လို့ဒါကြောင့်မလို့ကိုပြုတ်တဲ့ကံကိုရမယ်လို့အတိတ်ကလာတော့ဟောတာတဲ့တကားကြီးတို့အခုတကမာကြီးတွေဘယ်ကလာကြတော့အဲဩကလာမြောက်ကလည်းလာလိမ့်မယ်တောင်ကလည်းလာလိမ့်မယ်အရှိကလည်းလာလိမ့်မယ်အနောက်ကလည်းလာလိမ့်မယ်အခုတရားနာပြီးရင်ဘယ်ကိုပြညာမလဲကိုအိမ်လေးကိုတော့ကိုပြညာလိမ့်မယ် ကိုလာတယ်လန်းကိုပြညာလိမ့်မယ်ကိုလာတယ်လန်းကိုပြညာမယ်ကိုဆောက်လုပ်ထားတဲ့အိမ်ကိုပြညာတော့မယ်ကိုနေကြတော့မယ်အဲ့ဒီတော့တရားတော်ကမှမြတ်ကိုစိတ်စားကိုစစ်ကြတော့ငါတို့24နာရီရှိတဲ့အနေကဘယ်စိတ်တွေဖြစ်နေတယ်လဲဆိုတော့ကိုစိတ်ကလေးကိုစစ်သိရောအဲ့ဒီတော့အကြောင်းတရားအကျိုးတရားတဲ့24နာရီရှိတဲ့အနေကဘယ်စိတ်တွေဖြစ်လဲတဲ့ပညာသွားရတတ်သက်ပါပညာကရှိကထွက်တယ်အဲ့ဒီတော့ပညာကဘယ်လ
ตัวอย่างตัดแต่ปัสสาวะอะคูดีมาแล้วชี้จังมาบ่เลยอุบเซนโนนอกงยัวเปี่ยวมาบาเปียอุบเซนโนนอกงมาต้อโหดาจะอุกกะลาปะกะเมียวจีเมียวจีတော့မပြောတတ်ပါဘူးအဲ့တော့อุบเซนโนนอกงยัวကြီးมาဘယ်လိုဖြစ်တယ်လဲတဲ့ပညာကရှိကထွက်တယ်နောက်ကပရမတ်သစ္စာလိုက်နာအเจ้าယုတ်အကျိုးယုတ်အเจ้าနာအကျိုးတဲ့ကာလာသုံးပါဒီတိုင်းသွားအเจ้าညောင်းအကျိုးဖြစ်တယ်ယုတ်နာအเจ้าကင်းလို့အကျိုးတရားမဖြစ်ဘူး ไอ้นี่တော့นาอาจารย์ยกอโจยกกับอาจารย์นางอโจนางอโจဖြစ်နေတဲ့ยกน่ะပါပဲไอ้นี่တော့ဒီยกเนี่ยဒီนาอาจารย์อโจเตียรี่ကိုသိရင်သိปัญญาปรมะကိုကိုယ်ရင်ကိုယ်นาဣအာယုံရောက်ဖြစ်နေတဲ့ឧបဒံเตียรี่သိရင်သိမသိလို့ရှိอยู่ကြီးပြတရားဓမ္မများကိုချိုးနေတော့မယ်ဒါကြောင့်မလို့အခုသာသနာကြီးမှီတဲ့အချိန်ခါမှာမကြည့်မကြမအားထုတ်ဖဲနဲ့မနေကြပါနဲ့လို့ဥပဇင်းဟာအတိပေးခဲ့ပါရဲ့ ये जा आते तेने आ चौंसा चाने आ भया के मेरे ये जा आते तेने आ चौंसा चाने आ भया के मेरे ये जा आते तेने आ चौंसा चाने आ भया के मेरे ये जा आते तेने आ चौंसा चाने आ भया के मेरे ये जा आते तेने आ चौंसा चाने आ भया के मेरे ये जा आते तेने आ चौंसा चाने आ भया के मेरे ये जा आते तेने आ चौंसा चाने आ भया के मेरे ये जा आते तेने आ चौंसा चाने आ भया के मेरे ये जा आते तेने आ चौंसा चाने आ भया के मेरे ये जा आते तेने आ चौंसा चाने आ भया के मेरे ये जा आते तेने आ चौंसा चाने आ भया के मेरे ये जा आते तेने आ चौंसा चाने आ भया के मेरे ये जा आते तेने आ चौंसा चाने आ भया के मेरे ये जा आते तेने आ चौंसा चाने आ
aku nampai sahaja dengan nama pelamnya jam itu ni. Dah jauh tanya sahaja, tetapi ni ni abel lo baru lo, tanya baru, ubi jengah lo, alu sama mulu, abio sama mulu, dah jauh mulu, ubi jengah di mana, alu sama mulu, di pesawat ni pokok, mana jiji jiji je, topi lo di mana, ubi jengah, alu sama, abio sama mulu, lo macam ni, naro le nabo, aku ah ubi jengah, hobi ni dah kah, ubi jengah, dah kah orang macam ni, sedih, udah sebab bau jah, orang lo hobi lah, ayo, dah jauh mulu. ยังได้จังอาทิตย์เต็งอาจังซาจังเต็งอาพยากรณ์ไม่รู้สิ่งที่เนี่ยทุกอาคุณเอาไปส่งซาดนามาเป็นอาเนี่ยจังไม่เต็งเลยยังได้จังอาทิตย์เต็งอาจังซาจังเต็งอาพยากรณ์ไม่รู้ไอ้ดอกมันเนี่ยอาบ้านยังอาบ้านโอเคคนนี้เด็กอาบ้านยังได้บอกเต็งเลยอยู่ไหมเต็งเลยจังซาเลยอยู่ไหมเอ้ยอาบ้านดีแล้วเนี่ยเราเป็นอาบ้านดีแล้วเลยเด็ก ยังได้จะชาวนาดีก็มีอาบีบอกเลยจ้ะเอ้ยยังได้จะงานติดเต็งงานจ้างซาร์จ้างเนี่ยงานเป็นงานมีจ้างไม่เที่ยงเลยคุณเอาไปส่งตาดนะนั่นท่าวงานอย่างเรื่องเว้นอะไรเว้นอะไรดอกเล่าเย็นเล่าจ้ะมันเล่าเล่าจีเยี่ยสมีอะไรบ้านเราเลยเด็กกัดส่งมาสุดละใช่ทุกปีกันระกาจอกกันระกาตัดสังกระกาเกิดกัดส่งมาไงใช่ดอกไหมประมาณนี้สี่เด็กปกุดอกแต่จ้าเกลี่ยที่สามลีบที่อารมณ์ยาจีจ้าเด็กปกุดพยาเกลี่ย งาบาติละอดีติละอดีสิตาอดีเยี่ยนยาเลยเอ้ยปีละวิโสติสิตาวิโสติเยี่ยนยาวิโสติโสติสมบัติเสียงเจริญปกุมหาสัตตาบันยีงาบาติละเนี่ยเลยปกุเอริงาจังเลยอันนั้นโมโลเชียนไม่จำมูบาจังเลยเด้อโอเคคนนี้เด้องาบาเลยจะเอามาเด้อจังว่าสาวไหมบาจังเลยเด้อตัวเราจะเจริญมันจะเวกูเจริญมันจะดอกยังได้จะชาวจ้าของเราเปล่าเอ้ยดอกที่เราไปส่งสารมาเป็นงาเนี่ยจะไม่เที่ยงเลย ตมารีสี่เด็กปกุจารมีเลยไหมตมารีมาไม่สี่เด็กปกุจารมีมาโมกุเจ้าเลยเจ้ามาโมกุเอริดอกเจ้าจะมีอาจารย์มางาจะมีอาจารย์เตลูดอกนอกตัวเราจะจารอเจ้าจารีไหมพี่บ้านเราเนี่ยหลานตัวยังเลสีจ้าไหมชาวเนี่ยเลสีจ้าลีไหมมันลูกมันเชื่อเป็นเลสีจ้าได้ด้วยจ้าลีไหมเอ้หลานตัวยังเลสีลีไหมเอ้ยยายเลสีลีไหมทำไมสายยังเลสีลีไหมแนวพี่ตัวยังเลสีจ้าลีไหมบ้านเราเนี่ยเลวยังเลวจ้าอะไรอันยัง นี่มันก็ชาวนาอีมันทุกอย่างเราอย่างเราจะชาวนาอีทุกวิสัยกูตัวก็เช่นกูมีส่วนกูล้างกูพยัญญาอย่างเราไหมไอ้ดอกกูล้างกูมาพยัญญาอย่างว่ากูอะไรก็สมาธิเราอุศงยามีดอกอันที่เป็นอะไรเป็นเอากระลาบมีอยู่ไอ้ดอกอันที่เป็นเนี่ยเลวยังเลวจะบอกเนี่ยมันเลวเป็นเนี่ยเลวอะไรเอ๊ะใส่ตาจ้าใส่ตาจ้าบ้านเราเลยเด้อโอ้เป็นยังไงดอกเอ๊ะแต่การกันมาเนี่ย นี่ลูกสี่ลูกถ้าการกรรมเนี่ยอันนี้เป็นอะไรบ้างพี่อ่ะคุณว่าอุปสงค์เราไปส่งสารนาโก้ไล่ปีดอกพิวเนียลูกแต่จำมือลูกเนี่ยโอกระลาปากอะไรที่แม่อริยาสุรกาวนี่ชี้เอสุปีดอกดาบิสารนาจีลาพิวระบาดเนี่ยไอ้ดอกเจียนยาอัตุจ้าบาดแต่จำมือลูกอันนี้เป็นอะไรบ้างมันเจียมมันจำเป็นเนี่ยมีอะไรดอกด่านาลีดีเนี่ยเต้นเต้นมันนี่เนี่ยตีลาลีดีเนี่ยเต้นเต้นมันนี่เนี่ยเสียงานนี้เสียใจจ้ารอแต่การกรรมเนี่ยไม่สาดที่อันนี้อันนี้อัน
ကျောင်းမအမမအစွဲမမိစ္ဆာဒိဋ္ဌိကြီးကနေပြီးအပေလေးပါပို့ရရောဟောဒါနကုသကာစေရနာသီလကုသကာစေရနာကနောက်ဆုံးဝေးလေရအောင်အဲ့ဒါဘာလဲတဲ့မိစ္ဆာဒိဋ္ဌိကနေပြီးအပေပို့ရကြပဲဒါနကပို့တာမဟုတ်ပါဘူးဗျသီလကလည်းပို့တာမဟုတ်ပါဘူးဗျကျောင်းကြီးတွေကစောက်ပြီးတော့ကိုစောက်တာကအပေပို့တာမဟုတ်ဘူးသာလီတွေရှင်းပြတာကအပေပို့တာမဟုတ်ဘူးအပေလေးပါပို့တဲ့ကံကဘယ်ကံလဲတဲ့ อายุมะอมมะกุณณะโนว่าเล่นเซนเนี่ย6เนี่ยลงๆเนียนเนี่ยอเมียนจ้าได้อาจารย์ดินั่นเนี่ยอนันต์นี่ซ้าได้อซ้าดิถี่ได้อถี่ดิตี้ได้อถี่ดิไอ้นี่ห่าก็อเปโพ่จังเตียนี่เซ่ๆจ้ะรอเอ้อไอ้นี่ไม่สาดิถี่จะอเปโพ่เหรอเอ้อดานะก็เลยไม่เกณฑ์ไหนผู้ศีลก็เลยไม่เกณฑ์ไหนผู้สมถะก็เลยไม่เกณฑ์ไหนผู้ไปเกณฑ์ไหนไม่สาดิถี่จะอเปโพ่เอ้อน่ะจังมะรู้ดะการะกะมาเนี่ยเตียสอดาแล้วตะไถเนี่ยเนี
ကျွန်တော်တို့ကဟောလိုက်တာကမမြင်အပ်တဲ့တရားမသိအပ်တဲ့တရားမကြားအပ်တဲ့တရားမသိအပ်တဲ့တရားမနာအပ်တဲ့တရားမသိအပ်တဲ့တရားမစအပ်တဲ့တရားမသိအပ်တဲ့တရားမထိအပ်တဲ့တရားမသိအပ်တဲ့တရားမသိအပ်တဲ့တရားအဲခုနကတော့ဟောလိုက်တဲ့ဥစ္စာကမိစ္ဆာဒိဋ္ဌိအမြင်အသိတယ်အဝိစ္စာအသိတယ်အဲ့ဒီအသိဟောတယ်အပေကို အပေကိုဆုံးဆုံးမြုံမဲ့အသိတယ်အဲ့ဒီလိုလေးစင်းနဲ့ချောင်းနဲ့လုံးဝဥပဇာအဲ့ဒီအသိတယ်အပေသွားမဲ့သိတယ်
ไอ้ละไม่สาดิฐิอติโหฮ้อล่ะเนาะตมาดิฐิฮ้อร่อมั้ยคุณน่ะตรงอ่ะอเปยโซ้งๆညှုတ်มั้ยอติမပေါ်တဲ့အသည့်အဲ့ဒီလိုမြင်ရင်အဲ့ဒီလိုသိရင်လူ၁၀သိန်းသိလူတယောက်မှမဖြစ်ဘူး။ဘာကြောင့်လဲတဲ့အပေလေးပါးကိုမြုပ်မှားယူတယ်။လူသေးလို့လူမဖြစ်ဘူး။အဲ့ဒီတော့လုံရင်လုံကြ။အဲ့ဒီတော့ခုနတုန်းကအပေကိုကြတဲ့ကံနေဟောပါပြီတဲ့။အရှင်ဖုရားအပေကြတဲ့ကံတော့ဟောပြီ။အပေလွတ်တဲ့ကံဟောပါအောင်လို့တရားဓမ္မကြီးမေးစရာအကြောင်းတရားရှိတယ်။ဟောစိတ်ကိုဟောမယ်။ခုနတုန်းကအပေကြမယ်စိတ်။အခုအပေလွတ်တဲ့စိတ်အပယ်လွတ်တဲ့စိတ်ကဘယ်စိတ်လဲတဲ့သမာဓိဋ္ဌိခုနဟောတာကမိစ္ဆာဓိဋ္ဌိအသိအမြင်အခုဟောမှာကသမာဓိဋ္ဌိအမြင်အသိအမြင်ဘယ်လိုသမာဓိဋ္ဌိအမြင်လဲတဲ့သမထဝိပဿနာတရားကျင့်ကြံအထုတ်တဲ့ယောဂီပုဂ္ဂိုလ်မှသိကောင်းတဲ့တရားသမထဝိပဿနာတရားမကျင့်မကြံမအထုတ်တဲ့ပုဂ္ဂိုလ်သိပါမလားဘယ်တော့မှမသိဘူးအဲ့ဒီတော့ဒကာဒကမများအခုဟောမဲ့တရားကဘာလဲတဲ့သမာဓိဋ္ဌိအမြင်အသိကိုဟောတော့မယ်ဘုရားဟောထားတယ်မြင်အပ်တဲ့တရားသိအပ်တဲ့တရားကြားအပ်တဲ့တရားသိအပ်တဲ့တရားနားအပ်တဲ့တရားသိအပ်တဲ့တရားစားအပ်တဲ့တရားသိအပ်တဲ့တရားထိအပ်တဲ့တရားသိအပ်တဲ့တရားဘုရားကတရားနှစ်ပါးရှိတယ်တရားနှစ်ပါးသမာဓိဋ္ဌိနဲ့မိစ္ဆာဓိဋ္ဌိနဲ့ဟောတရားနှစ်ပါးသမုဒိသစ္စာပရမသစ္စာသမုဒိသစ္စာနဲ့ကဓမ္မတာခုနကတော့ဟောလိုက်တာဓမ္မတာနဲ့ကလှုပ်တဲ့လုံငန်းစင်ဟောတာပုရုဇင်များလှုပ်တဲ့လုံငန်းစင်ဟောတာပုရုဇင်တွေကလှုပ်တဲ့လုံငန်းစင်ကဓမ္မတာအဲ့ဒါပါလေတဲ့ဓမ္မတာနယ်ကသမုဒိသစ္စာအဲသာသနာနယ်ကပရမသစ္စာပရမသစ္စာနယ်ကလှုပ်တဲ့လုံငန်းစင်ကပါလေတဲ့သမာဓိဋ္ဌိအသိအမြင်အဲ့တော့ကံကတ္တသမုဒိသစ္စာရဲ့ပရမသစ္စာရဲ့အဲသမုဒိသစ္စာပရမသစ္စာကံကတ္တခြားအောင်အဲ့တော့အခုဟောမှာကသမာဓိဋ္ဌိဆိုတော့ဝိပဿနာတရားကျင့်ရအထုတ်တဲ့ယောဂီပုဂ္ဂိုလ်တော့အမှန်မြင်အမှန်သိတာဘယ်လိုမြင်ဘယ်လိုသိလဲတဲ့ဘုရားဟောထားသတိပဋ္ဌာန်တရား၄ပါးရှိသတိပဋ္ဌာန်တရား၄ပါးရှိတော့ဘုရားကသတိပဋ္ဌာန်တရား၄ပါးကလွဲလို့နိဗ္ဗာန်ရောက်ကြောင်းတရားမရှိဘူးအဲဘယ်လိုဟောထားလဲတဲ့ဘုရားကသတိပဋ္ဌာန်တရား၄ပါးကာယသတိပဋ္ဌာန်ကာယ ानु ပါဒနာဝေရဏသတိပဋ္ဌာန်ဝေရဏ ानु ပါဒနာစေတသတိပဋ္ဌာန်စေတ ानु ပါဒနာဓမ္မသတိပဋ္ဌာန်ဓမ္မ ानु ပါဒနာဘုရားဟောထားအလကားထားဖြစ်ခဲ့တဲ့ဟာဒီပုဂ္ဂိုလ်အဲဘာကြောင့်လဲတဲ့သတိပဋ္ဌာန်တရား၄ပါးနဲ့လိုက်လို့ရှိရင်တရားဆိုတာကတထိုင်နဲ့နဲ့လည်းသဘောပေါက်ပါလိမ့်မယ်ဒါကြောင့်မလို့ဒကာဒကမများဆရာလည်းအရေးကြီးပါတယ်လို့ဆရာကလည်းသမာဓိဋ္ဌိညာသမာဓိဋ္ဌိမျက်စိဖြစ်ပါမှဆရာကလည်းသောတာပန်အတိသိပါမှဆရာကလည်းသောတာပန်ဖြစ်ပါမှဆရာကလည်းသရဂံဖြစ်ပါမှဆရာကလည်းအနာဂံဖြစ်ပါမှဆရာကလည်းအာသဝကုန်ခန်းပါမှဆရာကလည်းဘာမှမဖြစ်ဘူးတဲ့စောင့်ကြည့်လေကြည့်ပြီးတော့တခါတည်းသင်ညာနဲ့ပြလို့ကတော့အာခဲရင်ပါတယ်သင်ညာနဲ့ပြတော့သင်ညာပဲရှိမှာပေါ့အဲ့ဒီတော့သဘာဝဖြစ်ပေါ်တဲ့ယုံနံသဘာဝတွေကိုသဘောတရားတွေကိုသာမြင်ညာလက္ခဏာကိုသိပါမှမသိလို့ရှိလို့ကတော့ရေစုံညောနေမယ်ဗျာသင်ညာလေးသိလို့တော့တင်းတိမ်မနေနဲ့သေဃာနည်းဆဲဆဲကြတော့ဒိဋ္ဌိကြီးလာလိမ့်မိစ္ဆာဒိဋ္ဌိအဲ့ဒီတော့ဖျားထားဖြစ်ခဲ့တဲ့အလကားထားဖြစ်ခဲ့တဲ့တရားမျိုးမဟုတ်ဘူးဘယ်တရားလဲတဲ့ကာယသတိကာယဝေရဏစိတ်တဓမ္မတဲ့အဲ့တော့ဝိပဿနာယောဂီပုဂ္ဂိုလ်ကျင့်လိုက်တဲ့အချိန်ခါဘယ်လိုကျင့်လဲတဲ့ဖျားကဟောထားတယ်ခန္ဓာ၅ပါးဘယ်လိုခန္ဓာ၅ပါးဟောလဲယုပ္ပခန္ဓာဝေရဏခန္ဓာသင်ညာခန္ဓာသင်္ခါရခန္ဓာဝိညာဉ်ခန္ဓာနံခန္ဓာ၄ပါးယုတ်တရားခန္ဓာ၅ပါးတဲ့ခန္ဓာ၅ပါးဟာဘယ်ခန္ဓာကိုရှုရှုတရားရမှာပဲသမထကတော့40ရှိတယ်ကြိုက်တာလောက်ကြတာပေါက်တော့တခုဓာတ်ကိုပေါက်သွားတဲ့ပုံကိုရှိတယ်ခန္ဓာကိုပေါက်တဲ့ပုံကိုရှိတယ်နာဣလက္ခဏာပေါက်တဲ့ပုံကိုရှိတယ်ရုပ်ဣလက္ခဏာပေါက်တဲ့ပုံကိုရှိတယ်အတုပဣလက္ခဏာပေါက်ကိုပေါက်တဲ့ပုံကိုရှိတယ်အဲလက္ခဏာဒီလက္ခဏာဒီအဲ့တော့ဓာတ်ဣသောတာပန်နာဣလက္ခဏာမြင်တဲ့သောတာပန်ရုပ်ဣလက္ခဏာမြင်တဲ့သောတာပန်အတုပ္ပဤလက္ခဏာမြင်တဲ့သောတာပန်ခန္ဓာ၅ပါးမြင်သွားတဲ့သောတာပန်အာယတနဤမြင်သွားတဲ့သောတာပန်နာဤအကြောင်းအကျိုးမြင်တဲ့သောတာပန်ရုပ်အကြောင်းနာအကျိုးမြင်သွားတဲ့သောတာပန်သောတာပန်นี่စိတ်တွေခွဲလိုက်မယ်ဆိုလို့ရှင်ပြအမလီပြောဟောလို့မကုန်နိုင်တော့စိတ်တွေပြောခြင်းလို့စိတ်တွေစိတ်တွေအဲ့တော့လုံရင်လုံကြဗျာအခုဒီသာသနာကြီးမှီတဲ့အချိန်ခါမှာမပြောကြနဲ့တော့ပြောလို့ရှင်ရေစုံပြောတော့အပယ်လေးပါးကိုများ
จ้าตั้วไปซวยอะยิงมะรีอ่ะเนี่ยสวบพะยาเอาหมดเหมี่ยวแน่တော့อเปยบงยောက်ตั้วไปซวยคุ้ยผิดไปซวยเนาะเออเวดดีนัวดีเยเรงาดีผิดไปโกจุเน่ไปอะกูดีนาอุกกะลาปะซวยแล้วอุตสาหะงะโมยิเกะละนี้บาไปเน่เปียไอ้ดอลุ่งเย็นลุ่งมะลุ่งลุ่งเช่งะโมยิเกะอะกุ่งเล่งจากุ่มมาไอ้ดอบ่จ่องเลยละล้อบัดดีอะเมียนี่ดาโหล้อบัดเสิดสระเป็ดดาโหเอ้อเยเรกูเล่งจากุ่มมาเมียไอ้ดอจู้ซะจ้ะไอ้ดออะติลาเป็ดดาเปอะติส
ဒီကိုအကျင့်ဆိုင်ညာရလာပြီဆိုလို့ရှိရင်ဖြင့်အာနာပါနသတိကိုယူယူတမထကတော့၄၀ရှိတာပဲကြိုက်တာလောက်ကြတာပဲပေါ့တော့တစ်ခုပါပဲတဲ့အဲ့တော့သတိပဋ္ဌာန်တရား၄ပါးဖရာဟောထားတယ်ကာယဝေဒနာစိတ္တဓမ္မအုပ္ပဇင်းတို့ကျင့်လာခဲ့တယ်အကျင့်ညာဘယ်လိုကျင့်လာခဲ့တယ်ကျွန်တော်စေကလျာအာနာပါနသတိကိုယူလိုက်ဘယ်လိုယူလိုက်ဣဇာတကတဏနာကတွန်းလိုက်တဲ့ဝါယော ဘေးဒါကကံပေါ်လိုက်တဲ့ဝါရောတွန်းတဲ့သဘောလေးကိုအသီလေးကိုလိုက်လိုက်တယ်ကံနဲ့ဟာလေးကိုအသီလေးကိုလိုက်လိုက်တယ်တွန်းသဘောလေးကိုသိလိုက်ကံသဘောလေးကိုသိလိုက်ဒါပဲသိတာအောက်ကကြာကြာထိုင်မှာမြလာတော့ဝေဒနာဖြစ်လာဝေဒနာဖြစ်လာတော့နာသည်ပြတွန်းတယ်ကံတယ်လို့သိနေတဲ့စိတ်ကလေးဟာမနေနိုင်တော့ဘယ်သွားလဲဝေဒနာသွားခံစားရဝေဒနာသွားသိတင်းနာပေါ်တော့တင်းတယ်လို့သွားသိ တင်းတယ်လို့သွားသိတော့အဲ့ဒီတင်းတဲ့သဘောတရားလေးကိုအစနဲ့အလယ်နဲ့အဆုံးနဲ့အသီးလေးဆုံးလိုက်တာလိုက်တဲ့အချိန်ခါမှာကနဦးစိတ်ကလေးဟာနာသီးပြတွန်းတာကံတာလေးသိနေတာကာယသတိပ္ပံဝေဒနာသွားပြီးခံစားကြဝေဒနာသတိပ္ပံဝေဒနာကိုအသီးလေးဆုံးသွားတယ်တဲ့ဓာတ်ကြီးလေးပါရှိတဲ့အဲ့ကပထဝီဓာတ်ဖောက်ပြန်လာတဲ့အချိန်ကတင်းတာပေါ်လာတော့တင်းတာအစအလယ်အဆုံးလိုက်တဲ့အသီးလေးဆုံးသွားဆုံးသွားတာစ
नौ तक प्याम पीर तेना छा पीर टाउ ना पोला टाउ ना पोला टौका प्याम खान सा खान सा ओ ना नागो लाइ था फैया हो था वेर ना नांगलो सो था ना इू दबाओ लाइ नाराजी को लाइ नाराजी लाइन अभय कई राजी नाराजी दे अभय उराजी दे अभय ऐ रो फैया हो था वेर ना नाने नांगो तीफू दबाओ लाइ ऐ रो वेर नारी ना इ दबाओ लाइ रो ओ ना हा दुखा ने दुखा खानसा नि बाला गुना रोंगा रो दुखा खानसा दुखा खानसा बिरो दुखा वेदना कोंसों द्वा रो सिक खली या चांदा बिरो ए डा खली खानसा लाइ खानसा बिरो तका ब्यां बिरो दुखा खानसा ब्यां बाला ओ ना इ लक्षणा दुखा ने दुखा खानसा नि दे दबो दिया बाला लो दिलो ती ला सई द खाना वो शामा ती मा खाना मा शा लो रो ती मा मौ बाबु ए रो खाना शा लाइ दो सई दी को ती ए रो ना इ तबोटिया बाले ओ दुखा ने दुखा खानसा रे तबोटिया बाला नंगा ले तू तबो बे दिलो ती ला नंगा ले तू तबो जोगा ले तू तबो बे दिलो ती ला नीने डाजे ले आदु बा तबो बे दिलो ती ला ऐ रो ओ नंगा दुखा दुखा खानसा रे तबो गा ले तू तबो महाबौ डाजी ले बा फाव ब्या ने डे युटी गा ले ते ने तबो गा ले तू तबो टाउ ने तबो गा ले तू तबो ठौना गा ले तू तबो औ ना गा ले तू तबो काई ला रा गा ले तू तबो चल ला रहा गाले तू तो बहुत छुई रही हो चल ला रहा ले तू तो बहुत पूरा गाले तू तो बहुत ए रहा गाले तू तो बहुत लोटा गाले तू तो बहुत काना गाले तू तो बहुत योटे गाले तू तो बहुत तू साउनी वाला नंदक गाले तू खाने खांसानी वाला म्यानी राजा राजा आदुवाजी वाला अयोजुजी वाला डा अपो अदोजी टी योजी हा पामाती डटे टी आमसी वाला लो तो योना ना यो गुले दीरे योना गुले कोई तो ना यो गुले दीरे योना गुले दीरे ना यो का भैया ले ยุคนางก็ไปหาเลยนางเจ้ายุคเจ้ายุคเจ้านางเจ้าไอ้เนี่ยตีตัวยุคนางเนี่ยกูไอ้ตัวยุคกูเนี่ยปัญชาปิติเลยจังนางกูเนี่ยปัญชาปิติเลยจังพญาก็ฮอดาเลยนางกูปัญชาปิติอ่ะมั้ยเนี่ยยุคกูปัญชาปิติอ่ะมั้ยเนี่ยแต่ชั่วเปล่าเลยเปล่าได้สิเนี่ยนางกูปัญชายุคกูปัญชาปิติเนี่ยนามรูปะปริเสธะญาณรู้ไอ้นี่รู้เปล่าเลยไอ้นี่รู้တော့ไม่ตีอยู่ยุคกูขันธ์กูชาတော့ยุคกูปัญชาได้ปิติเสร็จคลีนางกูปัญชาปิติเสร็จคลีด่
ที่มาช่วยได้เช่นกันยกกูไปชาได้สินางกูไปชาได้สิดารีรอคงที่ยกนางเลยเอาไปเปียกเวนไปดูเวนเลยน่าจะนะว่าสิคลีดีกูยกนางกูไปชาได้สินางกูไปชาได้สิกูน่าจะมาเวนไอ้รออากูว่ายกนางเวนเลยสบายดีอากูแต่รีบไปทางที่อาลีบ้าตู้สบายมีอะไรดอกกันเอาสิคลีอากายาตรีไปทาง
เวรณาโบตวาไปတော့သိလိုက်တာကเวรณาသရိပထောင်เวรณาဒီအကုန်ဆုံးသွားတော့စိတ်ဓာတ်သရိပထောင်သူသဘောသူဆောင်နေပါလားလို့သိလိုက်တော့ဓမ္မသရိပထောင်သရိပထောင်တရားလေးပါဆုံးလိုက်ဆုံးလိုက်တော့ဆုံးသွားဆုံးသွားတော့ယုံနာသဘာဝတွေသိညာဣလက္ခဏခံစားမှုလည်းသိယုံဣဖောက်ပြန်မှုလက္ခဏာတွေလည်းသိအတုပကြီးကလည်းသဘာဝသဘောတရားကြီးကိုလည်းသိအဲ့ဒီလိုသိလာတော့ဩသတ်သက်ရှိပဲသူသဘောသူဆောင်ပါလားလို့ อิสัตตตันนังก็หนีไปတော့ผ่องปลานในตบอกก็เลยตัตตะทุกข์เยทุกข์เยขันธ์ษานี่แต่นังก็เลยตัตตะปาละญีนี่แต่อาตุวาจีก็เลยตัตตะปาละไอ้นี่ก็ก้วยก้วยไล่แต่อิสัตตตันนังก็ก้วยไล่တော့บหิฏะจาเปญတော့တော့ก้วยพี่อิสัตตตันนังก็มาไม่ก้วยยังบหิฏะเบร่อมาไม่ก้วยอิสัตตตันนังก็หนีไปတော့ผ่องปลานในตบอเยขันธ์ษาได้ทุกข์ทุกข์ขันธ์ษาได้ตบอเย မြင်တဲ့အတုပသဘောကြီးရဲ့အယုစုကြီးရဲ့ဒီလိုမြင်ပြီးမှသုံးဌာနနာဣလက္ခဏာယုတ်ဣလက္ခဏာအတုပဣလက္ခဏာအဲ့ဒီလက္ခဏာသုံးပါးကိုဖျားကြိုက်နှစ်သက်တဲ့လက္ခဏာမြင်ပြီးဆိုရင်ဗဟိတလည်းလက္ခဏာသုံးပါးမြင်ပြီဘယ်လိုမြင်မလဲတဲ့ဩမြင်လိုက်တာကအတုပအယုစုကြီးပါလားမြင်ပြီးတော့ယုတ်ယုတ်ချင်းမြင်ပြီးမှနံခံစားလိုက်ပါလားဒုက္ခနဲ့ဒုက္ခနဲ့ခံစားတဲ့သဘောတရားသိပြီဩမြင်တာကမျက
อตังกาเลสัตตานากาเลสัตตาขันษาเดตบอกาเลสัตตาตัตติกวยนี่อนังกาเลสัตตานักขังกาเลสัตตาขันษาเดตบอกาเลสัตตาชลยากาเลสัตตายาสายุคกาเลสัตตาขันษาเดตบอกาเลสัตตาอตุยกาเลสัตตาโกกาเลสัตตาขันษาเดตบอกาเลสัตตามโนกาเลสัตตาธรรมกาเลสัตตาขันษาเดตบอกาวมะกาวขันษานี่เดนังกาเลสัตตาเอดิโลอปายเปียบะไหดาเลกวยเปีย เอ้ดิโลกวยมาอเวลุเตเปียดิโลมาไม่กวยลุไม่มาเมียไม่มาติเอเลเวตองเยตาเซนเนาะดกมาเมียดกมาติเดชอดาเมียชอดาติดกาเมียดกาติเลเวตาเยเซนญาเนาะเอ้ดิโลตาเมียยุ่งหนังกวยลุลาเดมะกวยบุเอ้ดิโลเมียลุเอ้ดิโลตาติบีโซยโกโชเนบีตามาตอไส้ตาจาเนาะเอ้ดิโลดกาเรามาเปียอะกุหาคันนากาชาไลเตฉิงคายุ่งหนังกวยบุเอ้ยุ่งหนังกวยบีรอบาเปียนละเด้ ขันธ์5ไอ้ตบอดยาก็เมียนล่ะเบลุเมียนล่ะอ๋อน่ะไอ้ตบอดยาอ๋อเบลุเลยเวรณาดีนามาล่ะดูสิตีล่ะได้ฉิงคาจ้ะเวรณาดีนามเเต่จี้เล่บากะเเละตีนเนี่ยตบอตองเนี่ยตบอทองเนี่ยตบออ้องเนี่ยตบอดิสิทธิ์ดิผิดเป็ดนี่เเต่สิทธิ์ตะติงคาระดิบาล่ะเบลุสิทธิ์ดิผิดเนี่ยงาอติกะละไม่ติเก่ดงวะ เจตนาชี้ดากะรอเวรณาดีนามเเยกเวรณาผ่องเปลี่ยนเเยกเวรณาบาล่ะเวรณาดีนามบาล่ะนาอิตบอบาลุตตะเดเเออนาอิตบอขันษาปิเป็ดเเตบอเอริโลดิตีไลดออออติกาลาตรงงางาตีลาเเอติกะเวรณาบอกะเนปิดอสิทธะติงคาระดิผิดเป็ดนี่เเสิทธิผิดเป็ดนี่ดาตินาบอตินเเลโลตีเเสิทธิ ထုံနာပေါ်တော့တောင်းတယ်လို့သိတယ်စိတ်အောက်နာပေါ်တော့အောက်တယ်လို့သိတယ်စိတ်ကြိုက်တာပေါ်တော့ကြိုက်တယ်လို့သိတယ်စိတ်ကြက်တာပေါ်တော့ကြက်တယ်လို့သိတယ်စိတ်ချွေးတွေယူကြလာတာပေါ်တော့ချွေးတွေယူကြလာတာသိတယ်စိတ်ပူတာပေါ်တော့ပူတယ်လို့သိတယ်စိတ်အီးတာပေါ်တော့အီးတယ်လို့သိတယ်စိတ်လှုပ်တာပေါ်တော့လှုပ်တယ်လို့သိတယ်စိတ်မူတာပေါ်တော့မူတယ်လို့သိတယ်စိတ်အာစိတ်တာသင်္ခါရဖြစ်ပြနေတယ်မရှိတဲ
चिता तिंखारा रे पिपिया नीडे सेटी बा पाप्या नीडे सेटी बा ला मशीडे सेटी बा ला शीडे दबावा सेका बासे ला वे पाप्या ने यो वेरना वेरना दी ना इलेक ना इजबो का बाले तू दबो बालू डाटले ना इलेकना का बालू डाटले दुखा ये खांसारे दबो दिया दा शिवा ला थुरो हो यो वेरना बोगा तजीले बा बोगा ने पिरो शुलाई दे चिंखा मा तेन नेले मशूरोबू टाउ नेले मशूरोबू पाप्या ने यो वेरना बाला थुरो पाप्या ने दबो को दिले था का यो को पंचा दिले थे सिखले पाप्या ने यो को दिले था पाप्या ने दबो ले को दिले था यो को पंचा रे दिले से नाउ सिखले का वेरना को दिले था नांगो पंचा दिले थे से एरी ना यो को पाप्या ने दबो ये पाप्या ने यो वेरना को ना यो को टू एपी दिले थे से
nan yauk twe ti lai de sait kan ni bi ai nan yauk ko chi kan naw me let lwa yit do me werana di phaw pyan ne yauk werana werana di nan ye so ro ai yauk nan na ba chi kan nei lai bi werana nan sait ko phet twa sait klei sait klei nan sait phet twa nan sait kan ni bi lo ai nan sait ko nan ko khana nga ba phet nan khana nga ba kan ni lwa lwa chi wa yit do ai nan ga ni bi lo aw nan ai tabo ba lout tat de le su tabo ga khan sa bi pyet de tabo ti ya sa myin nya lakkhana be lo ti ai aw song twa nan phet phet song twa nan phet phet song twa lo ခန္ဓာကိုယ်ကရှာလိုက်တဲ့အချိန်ခါမှာတင်းနာလည်းမရှိတော့ဘူးတောင်းနာလည်းမရှိတော့ဘူးထုံနာလည်းမရှိတော့ဘူးအောက်နာလည်းမရှိတော့ဘူးတင်းနာပေါ်လည်းခံစားပြီးပြက်တဲ့သဘောတောင်းနာပေါ်လည်းခံစားပြီးပြက်တဲ့သဘောထုံနာပေါ်လည်းခံစားပြီးပြက်တဲ့သဘောအဲအောက်လာတာပေါ်လည်းခံစားပြီးပြက်တဲ့သဘောကြိုက်လာတာပေါ်လည်းခံစားပြီးပြက်တဲ့သဘောကြက်လာတာပေါ်လည်းခံစားပြီးပြက်တဲ့သဘောသွေးတွေရိုကြလာတာပေါ်လဲခံစားပြီးပြက်တဲ့သဘောပူတာပေါ်လဲခံစားပြီးပြက်တဲ့သဘောအေးတာပေါ်လဲခံစားပြီးပြက်တဲ့သဘောလှုပ်တာပေါ်လဲခံစားပြီးပြက်တဲ့သဘောတွန်းတာပေါ်လဲခံစားပြီးပြက်တဲ့သဘောရားတာပေါ်လဲခံစားပြီးပြက်တဲ့သဘောဟောစိတ်ဓာတ်သင်္ခါရတွေချုပ်ဘူးမရှိတဲ့စိတ်တွေချုပ်ပြီးရှိတဲ့စိတ်ကလေးပြစ်စုံပံပေါ်လာတဲ့ယုံနာကိုခံစားပြီးပြက်တဲ့သဘောတရားလေးသာမြင်ညလက္ခဏာဒါပဲရှိတော့ဟောစိတ်ဓာတ်သင်္ခါရဝေဒနာတဏှာမရှိတော့ဘူးဝေဒနာမှာစိတ်တသင်္ခါရမရှိတော့ဘူးဝေဒနာလွတ်သွားပြီဖခင်ကအဝိဇ္ဇာတဏှာဥပါဒံဘဝဇာတိဖခင်ဟောအဲ့တော့ဝေဒနာဘောကနေပြီးတော့တင်းနေတောက်နေထုံနေကျင်းနေပူတယ်အေးတယ်လှုပ်တယ်ရွတယ်အပယ်လေးပါသွားမဲ့ကံဒီမရှိတော့ဘူးယာကဒေါသမောဟဆိုတဲ့စိတ်တွေမဖြစ်တော့ဘူးအဲ့ဒီဝေဒနာဘောကနေပြီးအပယ်ကိုလိမ့်ကြမယ်ငမိုးရိတ်ထဲကိုလိမ့်ကြအောင်မယ်ဘာကြောင့်လဲတဲ့ဝေဒနာမှာလောဘစိတ်ဝေဒနာမှာမခံစားခြင်းနဲ့ဒေါသစိတ်အဲ့ဒီစိတ်တွေဖြစ်ပြီးဆိုရင်ကိုချိုးနေကြပြီလားမအဲပမာရရှိအောင်လှုပ်ရင်လှုပ်ကြမလှုပ်လို့ရှိရင်ပြဝေဒနာပေါ်မှာစိတ်တသင်္ခါရတွေဖြစ်ပြနေတဲ့စိတ်တွေဟာဖြင့်အမလီလှေတွေလှဲတွေသင်္ဘောတွေနဲ့တင်းလို့မကုန်နိုင်ဘူးအဲ့ဒီတော့ဝေဒနာပေါ်ကနေပြီးစိတ်တွေဖြစ်ပြနေတဲ့စိတ်တွေချုပ်ကုန်ဘယ်စိတ်တွေချုပ်ကုန်လဲတဲ့စိတ်တသင်္ခါရပရိစ္ဆသမုပ္ပါလဲနေတဲ့စိတ်တွေချုပ်ကုန်ပရိစ္ဆသမုပ္ပါလွတ်သွားပြီဘယ်လိုလွတ်သွားလဲတဲ့ဝေဒနာတဏှာဥပါဒံဘဝဇာတိဝေဒနာပေါ်ကနေပြီးတော့ဘာဖြစ်နေလဲတဲ့ဝေဒနာတဏှာမကုတော့ဝေဒနာတဏှာကုရင်ဥပါဒါဖြစ်မယ်ဥပါဒါဖြစ်ရင်ဘဝရဘဝရရင်ဇာတိဖြစ်မယ်အဲ့တော့ဝေဒနာဘောကနေပြီးတော့နာဣလက္ခဏာခံစားပြီးပြက်တဲ့သဘောတရားလေးပြစ်စုံပံခံစားပြီးပြက်တဲ့သဘောတရားလေးဒါပဲသိတော့အစ္ဆတသဏ္ဍာန်ကမဟာဗုဒ္ဓကြီးလေးပါဘောကနေပြီးတော့ခံစားပြီးပြက်တယ်ဆိုတာစိတ်တသင်္ခါရချုပ်ပါအစ္ဆတသဏ္ဍာန်ကစိတ်တသင်္ခါရချုပ်သွားတော့တဲ့ဗိဓာကြပြန်တော့လဲတဲ့စိတ်တသင်္ခါရချုပ်ပြန်ဘယ်လိုကြောင့်ချုပ်တယ်လဲတဲ့နာဣလက္ခဏာရသွားပြီနာဣလက္ခဏာကိုခံစားပြီးပြက်တဲ့သဘောတရားလေးကိုအေကောဓမောတခုတည်းနဲ့တည်သွားပြီတည်သွားတော့မျက်စိတကားနာရကတကားနှာခေါင်းတကားပါးစပ်တကား6ပေါက်အာယုံ6ပါးအာယုံ5အာယုံ6နဲ့တက်ခိုက်တက်ခိုက်လိုက်တဲ့အချိန်ကနာဣလက္ခဏာဒါပဲရှိတော့ဘယ်လိုလဲတဲ့စိတ်တသင်္ခါရတွေမရှိဘူးဘယ်လိုဖြစ်တယ်လဲအစင်းတခုပေါ်မှာလဲနာဤလက္ခဏာခံစားပြီးပြက်တဲ့သဘောအတန်နဲ့နာနဲ့တိမှန်လိုက်တဲ့အချိန်ကလဲခံစားပြီးပြက်တဲ့သဘောတခုတည်းစိတ်တခုတည်းဖြစ်အနတ်ယုတ်ပေါ်လာပြန်တော့နှာခေါင်းနဲ့အနတ်နဲ့တိမှန်လိုက်တဲ့အချိန်ကလဲအနတ်ယုတ်ပေါ်မှာခံစားပြီးပြက်တဲ့သဘောလျှာနဲ့ယာသာနဲ့စားလိုက်တဲ့အချိန်ကယာသာဤယုတ်ပေါ်မှာခံစားပြီးပြက်တဲ့သဘောအတွေ့ယုတ်ပေါ်မှာလဲခံစားပြီးပြက်တဲ့သဘောဓမ္မဤယုတ်ပေါ်မှာလဲခံစားပြီးပြက်တဲ့သဘောတကား6ပေါက်ကအာယုံ6ပါးခံစားပြီးပြက်တဲ့သဘောဖြစ်တယ်ဒါပဲရှိတော့နုဧကောဓမောလို့ဘုရားဟောထားတာဟုတ်ဧကောဓမောလက္ခဏာတစ်ပါးတည်သွားပြီနာဣလက္ခဏာတစ်ပါးကိုခံစားပြီးပြက်တဲ့သဘောတရားတစ်ခုတည်းရှိတော့ရှိတော့မျက်စိပေါက်ကနေပြီးတော့မျက်စိကလည်းစိတ်တသင်္ခါရမရှိတဲ့စိတ်တွေမရှိတော့မရှိတဲ့စိတ်တွေချုပ်ကုန်ရှိတဲ့ပြစ်စုံပံကပြစ်စုံပံပေါ်လာတဲ့ယုံနာကခံစားပြီးပြက်တဲ့သဘောတရားလေးဒီစိတ်တည်းရှိတော့မျက်စိပေါက်ကလည်းစိတ်တသင်္ခါရချုပ်ပဲစိတ်တည်လေတဲ့စိတ်တသင်္ခါရအပယ်လေးပါသွားတဲ့ကံဒီကိုမျက်စိပေါက်ကမိမာမြင်လို့မိမာသိတဲ့စိတ်ယောက်ျားမြင်လို့ယောက်ျားသိတဲ့စိတ်ချောတာလေးမြင်တော့ချောတယ်လို့သိတဲ့စိတ်လှတာမြင်တော့လှတယ်လို့သိတဲ့စိတ်ရှည်တာမြင်တော့ရှည်တယ်သိတဲ့စိတ်တူတာမြင်တော့တူတယ်သိတဲ့စိတ်ဝတာမြင်တော့ဝတာသိတဲ့စိတ်မဲတာမြင်တော့မဲတယ်သိတဲ့စိတ်ခွေးကိုမြင်တော့ခွေးကိုသိတဲ့စိတ်ဝက်ကိုမြင်တော့ဝက်ကိုသိတဲ့စိတ်ကျက်ကိုမြင်တော့ကျက်ကိုသိတဲ့စိတ်ရေကိုမြင်တော့ရေကိုသိတဲ့စိတ်နှွားကိုမြင်တော့နှွားကိုသိတဲ့စိတ်စိတ်ကိုမြင်တော့စိတ်ကိုသိတဲ့စိတ်
เจ้าเส้นหนูพญาจีเมียนเนาะเจ้าเส้นหนูพญาจีตีได้เสยพุ่งนี้เมียนเนาะพุ่งนี้ตีได้เสยเอ้ยสิได้มีสิเนาะเอ้อสิได้ถ้าหาได้เอ้ออเปยบ่ตั้วแม่กันนี่เอ้อเปยตั้วแม่สิเอ้อดีโลสิได้จกบ่เบลูสิละปิสุบปาอเจ้าอาเสียวซอตะไก่ไตตะไก่ไตขันษาบิเป็ดเดตบอเตียตาเมียญะลักษณะบ่ได้สิเนาะปิสุบปาตะไก่ไตตะไก่ไตนาอี้ลักษณะพญาฮ้อได้นาอี้ลักษณะยุ้อี้ลักษณะอัตวะอี้ลักษณะอุเส้นโนละอติกะบ่ได้แก่บ่บุ อเมอภิเรเต็มไปชาติลักษณะอนิสสทุกข์ปฏิตะลงชาไลอนิสสปฏิตะลงชาไลทุกข์ปฏิตะลงชาไลอนัตตะเอริโอกวยอนิสสปกังกวยอนิสสคลุ่ยไตลุนาลุทุกข์ลุสีลุอนัตตะเตียรี่เวติเกผยาใจ่นิดแต่ลักษณะตบาวะลักษณะทรงบาวะบ่มะติเกนาอิลักษณะตบาวะบ่มะติเกยุ่อิลักษณะตบาวะบ่มะติเกอตุวายลักษณะตบาวะบ่มะติเกผยาใจ่นิดแต่ลักษณะบ่มะติเกโอกวยลักษณะปกังกวยลักษณะ เอ้อล่ะเว้ยดิกูเสียดิแกเราเปล่าเนาะตุ๊ยะดิเราไม่ตีหรอกเอ้ดาจังมะลุอะกูปิสุบปาปอละเดฉิงคาจ้ะรอขันธ์5กูชายิ่ดอตริปทานเตีย4บาเนี่ยไล่เดฉิงคาจ้ะรอนาอิลักษณะตบาวะขันธ์5ปิเป็ดเดตบอเตีย4ปิสุบปาเต่เดลิโกเอโกธรรมตะคูเดตีกว่าญัสสิบอกก็เลยฮ้อเบลุเป็ดละเดตมาวายามะตมาตติตมาตมาติ นครบอกก็เลยตมาวายามะตมาตติตมาตมาดิหลายาบอกก็เลยตมาวายามะตมาตติตมาตมาดิโกบอกก็เลยตมาวายามะตมาตติตมาตมาดิมโนบอกก็เลยตมาวายามะตมาตติตมาตมาดิอ๋อตมาดิทรงมายะตมาวายามะตมาตติตมาตมาดิสวดาเวลูจอกตมาวายามะตมาตติตมาตมาดิเลยสิทธิ์ดิโกตะคับเปลี่ยนไปแล้วตมาวายามะตมาวายามะสิทธิ์ตมาตติสิทธิ์ตมาตมาดิสิทธิ์อ่ะสิทธิ์ดิครับเปลี่ยนคว้ยออกมา โอ้ซาเรลุเปียวลุตมาวายามะตมาตติตมาตมะลุไล่สิเดดากสิทธิ์ดิตะคับเปลี่ยนคว้ยออกมาตมาวายามะตมาตติตมาตมาดิสิทธิ์ဆိုတာเบสิทธิ์เลลุเมสิยาอาจองเตียเจตมาตติตมาตมาดิสิทธิ์ဆိုတာเบสิทธิ์เลลุเมสิยาอาจองเตียเจเอกอธรรมตะคูทีเดโกตีดาลุเอกัคคระตีนี่เบเอกัคคระเอกัคคระตีนี่ตีนี่เนาะญัสสิบอกตะกาชอบบอกก็อารมณ์ชอบบอกเอกัคคระตีนี่ตีนี่เนาะญัสสิเนี่ย เจ้าอาเดียวซอตักไข่เดตมาวายามะตมาตติตมาตมาดิဆိုတာအเจ้าအာဒီယောဆိုတက်ခိုက်တိုင်းတက်ခိုက်တိုင်းဟာဘယ်ဟုတ်လဲအာယုံလေးပြုတ်လိုက်တာပဲအာယုံလေးပြုတ်လိုက်တာသမာတတိသမာဝါယမခေါ်တယ်အာယုံပြုတ်နေတာအသိမကင်းတော့ဘူးအသိတလုံးအမြတ်ဆုံးရတာအသိမကင်းတော့ဘူးအเจ้าအာဒီယောဆိုမျက်စိနဲ့အစင်းနဲ့တက်ခဲ့လိုက်မယ်အာယုံပြုတ်လိုက်တယ်အာယုံပြုတ်လိုက်တာပဲအသိမကင်းဘူးတကယ်စောင့်ထားသွားတယ်
ना ऐ खांसा दे तबाह ले बोती ना मैं दी ना ऐ खांसा दे तबाह ले बोती ऐरा बाले दे खांसा दे तबाह ले बोती ले जा तमादती खांसा दे तबाह ले अब्बे तबाह ले बोती ले जाकर तमादमादी ओ म्यासी भागा तमावायमा तमादती तमादमादी ऐसे कुम्बाया ऐसे या ऐ रो म्यासी भागा नहीं बिरो तमावायमा तमादती तमादमादी ना भागा ले तमावायमा तमादती तमादमादी अति मगेनो म्यासी भागा ले हो बाया ले ये तो ये याद वा बे ये ले मैंने आवाज़ ना आवाज़ ओ हे कोनी ले ये मोबू मैंने आवाज़ ना आवाज़ कोई ये ना बाया ले yin zong yin ga sila yin samadhi yin pinya yin sila yin ga ba le de indriya samvara sila long twa bi ba chang long de le de amma myin amman thi lo a shi ta long wo a thi ta long ya twa lo oh he kho ni de nga ba sila myo mho bu ai di nga ba ga do aku nau pai song sadana chan le ai di lo daga chao pao ga a yong chao pa yin zong yin ya myin si ga le sila yin ye samadhi yin ye pinya yin ya ना ने अदा ने ठीक मान लाई देखेंगे अदा वो माती लाये या समारी ये या पिन्या ये या ना खाओ ने अना ने ठीक मान लाई देखेंगे अन्ना युवा माती लाये या समारी ये या पिन्या ये या लयाने वो यादा ने साले देखेंगे यादा युवा माती लाये या समारी ये या पिन्या ये या कोने अटुई ने ठीक मान लाई देखेंगे अटुई युवा माती yin thong yin so da mae kin che ba pyo da bya logout dia mae kin bya logi mae kin mho phu eh di lo thila yin samadhi yin pinya yin phit de thila samadhi pinya phit song de a thot tacho pyo de eh di lo thila samadhi pinya phit song mi so lo shi ye tacho wa
มาตอดตาบาญญาง้าบาติล่ะเมยเดไอ้တော့ตอดตาบาญญาวินิกฤษตีเลยตาสุราบาสุราเปียวนี่เปียวดาชื่อบาเดอุปสิณว่าสามตะลุไม่ขอทําไอ้တော့ปัญญาตับมาตัวขอยมาตัวไอ้บุยมิวจ้ะเมษาเดชิတော့เปี่ยวซอบิบาเจ้าเนี่ยตมาเดชิอเมอติยาตัวเบลุอเมอติยาตัวเลยเดปิสุปันปอล่ะเดยุ่งนางโกนานอิละคณะขันษาบิเป็ดเดตบอเตียเลโกปิสุปันเต่เลนี่เดอติเลไม่ชื่อดออนาก็เลไม่ชื่อ ပြစ်စုံပံပေါ်လာတဲ့ယုံနာကိုနာဣလက္ခဏခံစားပြီးပြက်တဲ့သဘောတရားလေးကိုပြစ်စုံပံတဲ့တယ်လေးနေတယ်အတိတ်လည်းမရှိတော့ဘူးအနာကလည်းမရှိဘူးပြစ်စုံပံအမှန်မြင်အမှန်သိအဲ့တော့အတိတ်အနာကပြစ်စုံပံကာလသုံးပါအတိတ်တန်ရောစဉ်နဲ့ပယ်လိုက်ပြစ်စုံပံအကြောင်းအရာဆိုတာတက်ခိုက်တိုင်းတက်ခိုက်တိုင်းနာဣလက္ခဏခံစားပြီးပြက်တဲ့သဘောတရားလေးအပြည့်ဆုံးတဲ့သဘောလေးကိုသိနာကိုသိထားလို့နာပြည့်ဆုံးန
ဒီကနေ့ခန္ဓာပြီးပြတ်တဲ့သဘောတရားလေးကိုဒါလေးကိုသိထားတယ်ဒါလေးသိထားတော့အတိတ်ကိုလည်းမရှိတော့ဘူးအနာဂတ်လည်းမရှိတော့ဘူးပြစ္ဆုတ်ပံလည်းမရှိတော့ဘူးအတိတ်ကာလပြစ္ဆုတ်ပံကာလအနာဂတ်ကာလအတိတ်ယုံနာပြစ္ဆုတ်ပံယုံနာအနာဂတ်ယုံနာအတိတ်သံယောဇဉ်ပြစ္ဆုတ်ပံသံယောဇဉ်အနာဂတ်သံယောဇဉ်သံယောဇဉ်သုံးပါးပယ်ပြီးသားဖြစ်သွားဘာကြောင့်လဲတဲ့ပြစ္ဆုတ်ပံအကြောင်း
ပြည့်တဲ့သဘောတန်ရောစင်သုံးပါပယ်ပြီးသားအထုသလဲလုတ်ပြီးပယ်နေရတဲ့တရားမျိုးမဟုတ်ဘူးသောတာပန်ကြီးများအဲအထုသလဲလုတ်ပြီးပယ်နေရတဲ့တရားမဟုတ်ဘူးပယ်ပြီးသားဖြစ်တယ်ခံစားပြီးပြည့်တဲ့သဘောတရားလေးပြစ္ဆုတ်ပန်တဲ့တယ်လေးနေလို့အတိတ်လည်းမရှိဘူးအနာဂတ်လည်းမရှိဘူးပြစ္ဆုတ်ပန်တဲ့တယ်လေးနေတာအဲ့ဒါကြောင့်မလို့ ตัญโญสินทรงมาเปยบิเปยจ่อถ้าจังบ่รู้ตอดาบาญะอมาเมอมาเต็ดนี่บิตมะอะเด็ดฐิญญังซอตมะอะเด็ดฐิญญังตมะอะเด็ดฐิเมสิคุณน่ะอะเด็ดก็ฮ้อได้จ้ะไม่สาเด็ดฐิอะเมไม่สาเด็ดฐิอะเด็ดอะคู่ฮ้อดาก็ตมะอะเด็ดฐิอะเมตมะอะเด็ดฐิอะเด็ดเอ้ดีโลตมะอะเด็ดฐิอะเมตมะอะเด็ดฐิอะเด็ดก็บ่แลเด้พะยาก็ฮ้อดาเด้เบลูฮ้อดาเด้เมอะเด็ดเตียติอะเด็ดเตียจาอะเด็ดเตียติอะเด็ดเตีย นาอัตเตยาติอัตเตยาจาอัตเตยาติอัตเตยาสาอัตเตยาติอัตเตยาที่อัตเตยาติอัตเตยาเด้ตะกาชอบป่าวอายุชอบป่าญิงก้องเนี่ยเตียเมียะเมเด้ตีก้องเนี่ยเตียติอ่ะเบลูญิงอัตเตยาติอัตเตยาแล้วเมียสีเนี่ยญิงไล่เด้เฉิงกานาอิลักษณะขันธาราญิงไล่เด้ขันธาราฤทธิ์ไล่เด้จาไล่เด้เฉิงกามาแล้วอตันบ่มาแล้วนาอิลักษณะขันธาราฤทธิ์ไล่เด้ขันธาราเป็ดตาฤทธิ์ตะบอฤทธิ์ไล่เด้ดาบ่สิเอ้อ อมาเมียนเจนอมันเตเจนน่ะพะยะฮ้ออมาเมียนนี่บิไอ้ดอกตะกาชอบปอกก็อายุชอบป้าหาเพิ่นเมียนไล่แต่เฉิงคามานาอิลักษณะขันธ์ซาบิเป็ดแต่ตะบอเลยปิสุบปันเต่เลยเพิ่นนี่ลูกเอกอรมอตะคูเด้ตีซวดาจังบ่ลูกพะยะก็ฮ้อท่าเด้เบลูฮ้อท่าเลยเด้อสิอติตะลุงอเหมะซ้องเนี่ยอติอติตะลุงอเหมะซ้องซออติมะเก็นดอก ဘာကြောင့်လဲတဲ့သမာဝါယမသမာတိသမာသမာတိတကားချောက်ပေါက်ကအာယုံချောက်ပါဒလဝံချထားပြီဘယ်ဒလဝံနေချထားလိုက်တဲ့ဘယ်ဒလဝံချသမာဝါယမသမာတိသမာသမာတိဆိုတဲ့ဒလဝံချရတယ်အဲ့ဒီဒလဝံချလိုက်တော့ယင်သုံးယင်ရတာမျက်စိကလည်းသီလာယင်သမာတိယင်ပညာယင်သီလာမဲ့ခင်ယင်သမာတိမဲ့ခင်ယင်ပညာမဲ့ခင်ယင်မဲ့ခင်ရှိပါမျက်မှောက်ပြုတ်ယင် အသင်းပေါ်မှာလဲယာကစိတ်ဒေါသစိတ်မရှိတော့ဘူးသီလသမာဓိပညာပြည့်စုံပြီနားပေါက်ကလဲသီလသမာဓိပညာပြည့်စုံပြီနှာခေါင်းပေါက်ကလဲသီလသမာဓိပညာပြည့်စုံပြီလျှာပေါက်ကလဲသီလသမာဓိပညာပြည့်စုံပြီကိုယ်ပေါက်ကလဲသီလသမာဓိပညာပြည့်စုံပြီမနှောကလဲသီလသမာဓိပညာပြည့်စုံပြီတကားချောက်ပေါက်ကအာယုံချောက်ပါသီလသမာဓိပညာပြည့်စုံအဲ့ဒီပုဂ္ဂိုလ်မှငါးပါးသီလမြဲတယ်ဗျအဲ့ဒီငါးကြံလိမ့်မယ်အခုနောက
ောင်းစားကြာနေငါဖျားခဲ့မယ်အဲအခုဟောတာကသမာဓိဋ္ဌိညာသမာဓိဋ္ဌိမျက်စိအဲ့ဒီငါကြာလိုက်မှာဗျာငါးပါးသီလမျက်တာဘာဖြစ်ငါးပါးလဲတဲ့စိတ်အဓိသီလအဓိစိတ်တအဓိပညာတဲ့အဲ့တော့ဒီသီလသမာဓိပညာပြည့်စုံတဲ့ပုံပေါ်မှာငါးပါးသီလမျက်တယ်ဟိုအော်ဟစ်ခိုးနေတဲ့ငါးပါးမဟုတ်အဲ့တော့တရားဓမ္မများလဲအခုဩက္ကလာပကတရားဓမ္မတွေ
Ubazen ade kalarong amyene amyene. Mamye ade diari mamye nyane. Mazi ade diari mazi jane. Edi lo mien edi lo zi viso yin kojo ne jarome. Ape liwa song song myok jarome. Aku ho laida. Maysa deiti amyene azi. Zama deiti amyene azi. Azi namyo. Edi lo. Ate kalarong a ubazen mien aga mays leze ne chow ne long long. Mienaraga Mesa Deti and Mien Azide Aku Lize Chownet Gajolado Aku Nazen and Linite Wimbi Shinite Wenabi Zama Deti and Mien Zama Deti Azizi Lagabi See Payaga Pay Made Surahu See Pay Saikwa Tuliba See and Pay Nang Mazi Belong Penang Payon Letter See Malejo Mago See the Chaja Toka this Aji Nessie Boga Ascent Huboga Nibi Sit the Canal in it Na Apeliva Deception Nibi Loba Singing out အပေလေးပါစင်ပြီးပိတ်တာကြီးဖြစ်တော့မယ်ဆိုကြောက်ကြပါပေါ့အဲ့ဒါဒါကြောင့်လို့ဖခင်ကလည်းဟောတာတဲ့အတ္တပုရုဇင်များအကန့်နဲ့ဝင်းနေကန့်နဲ့သွားခြင်းလို့သွားတယ်နေခြင်းလို့နေတယ်တဲ့စူးလည်းမမြင်ဘူးတဲ့စူးတွေလည်းစူးတာပဲတဲ့အဲကြောက်ကြီးတဲ့လည်းကြတာပဲတဲ့အဲ့ဒီတော့ဩကလာပကတရားဓမ္မတွေမြင်အောင်သိအောင်လောက်ကြပါလို့ဥပဇင်ကအတိပေးပါတယ်ဥပဇင်ကတရားထိုင်မှလည်းကြိုက်တယ်အလုပ်တပ
अति अम्यं लमादेति अति अम्यं भयागा हो डाले कायाद्री पठां कायानुपादना वेरनाद्री पठां वेरनानुपादना सैद्धाद्री पठां सैद्धानुपादना धम्माद्री पठां धम्मानुपादना भया हो डाले कोटा भाम्या हा कायाद्री पठां कायानुपादना पहलो कायाद्री पठां कायानुपादना ले न्येना न्येना लिहो तिलाई ढागा ना इलेक्ना खांजारे दबोले तिलाई ढाग कायाद्री पठां खांजारे दबो अप्यकरे तिलाई ढाग कायानुपादना नाने अदाने चारे दे चिंका खांजारे दबोले वो तिलाई ढाग कायाद्री पठां खांजारे दबोले अप्यकरे दबोले तिलाई ढाग कायानुपादना नखाऊने अनाने ठी मालाई ढका अनामो मा खांजारे दबोले तिलाई ढाग कायाद्री पठां खांजारे दबो अप्ये दबोले तिलाई ढाग कायानुपादना लयाने यादाने सालाई दे चिंका यादा युपोमा खांजारे दबोले तिलाई ढाग कायाद्री पठां खांजारे दबो अप्ये दबोले तिलाई ढाग कायानुपादना कोने अटुई ने ठी मालाई दे चिंका अटुई युपोमा खांजारे दबोले तिलाई ढाग कायाद्री पठां खांजारे दबो अप्ये दबोले तिलाई ढाग कायानुपादना मनोने धमाने पौसों लाई दे चिंका धमा युपोमा ना इ लखना खांजारे दबोले तिलाई ढाग कायाद्री पठां खांजारे दबो अप्ये दबोले तिलाई ढाग कायानुपादना कायाद्री पठां कायानुपादना तमठाने विपादना म्यसिगा ने बिरो असें बोमा ना इ लखना खांजारे दबोले हुते यों तिलाई ढाग तमठा खांजारे दबो अप्ये दबोले तिलाई ढाग विपादना नाने अदाने चालाई दे चिंका अदान युपोमा खांजारे दबोले हुते लाई ढाग तमठा खांजारे दबो अप्ये दबोले तिलाई ढाग विपादना नखाऊने अनाने ठीमान लाई दे चिंगा अना युपोमा खांजारे दबोले तिलाई ढाग तमठा खांजारे दबो अप्ये दबोले तिलाई ढाग विपादना लयाने यादाने सालाई दे चिंका यादा इ युपोमा खांजारे दबोले तिलाई ढाग तमठा खांजारे दबो अप्ये दबोले तिलाई ढाग विपादना कोने अटुई ने ठीमान लाई दे चिंगा अटुई युपोमा खांजारे दबोले तिलाई ढाग तमठा खांजारे दबो अप्ये दबोले तिलाई ढाग विपादना मनोने धमाने पौसों लाई दे चिंका धमा युपोमा खांजारे दबोले तिलाई ढाग तमठा खा खांजारे दबो अप्ये दबोले विपादना कायाद्री पठां कायानुपादना समठाने विपादना समाधि पिण्या म्यसि पौका ले ना इ लखना असें तकु पोमा मप्याव मलोय बने सैत तकु दे तीजी पीरो मप्याव मलोय एके करा तीजी नीदा समाधि ना इ लखना खांजारे दबोले तिलाई ढाग समाधि खांजारे दबोले छौ तोरे अप्ये सोंग तोरे दबोले तिलाई ढाग वैसा पिण्या नाने अताने चा लाइट दे चिंका अता इ युपोमा खांजारे दबोले तिलाई ढाग मप्याव मलोय बने दी तकु दे पिण खांजारे दबोले तिलाई ढाग समाधि खांजारे दबो अप्ये दबोले सोंने दबोले तिलाई ढाग वैसा पिण्या नखाऊने अनाने ठीमान लाइट दे चिंका अना युपोमा खांजारे दबो दियाले तिलाई ढाग समाधि खांजारे दबो अप्ये दबोले सोंग तोरे दबोले तिलाई ढाग वैसा पिण्या लयाने यादाने सा लाइट दे चिंका यादा इ युपोमा खांजारे दबोले तिलाई ढाग समाधि
ခန်းစားတဲ့သဘောအပြည့်သဘောလေးဆုံးတဲ့သဘောလေးသိလိုက်တာကဝိဇ္ဇာပညာကိုယ်နဲ့အတွေ့နဲ့ဒီမှန်လိုက်တဲ့အချိန်ခါအတွေ့ရုပ်ပေါ်မှာခန်းစားတဲ့သဘောလေးသိလိုက်တာကသမာဓိခန်းစားတဲ့အပြည့်သဘောလေးဆုံးတဲ့သဘောလေးသိလိုက်တာကဝိဇ္ဇာပညာမနှောနဲ့ဓမ္မနဲ့ပေါင်းစုံလိုက်တဲ့အချိန်ခါခန်းစားတဲ့သဘောလေးသိလိုက်တာကသမာဓိခန်းစားတဲ့သဘောအပြည့်သဘောလေးဆုံးတဲ့သဘောလေးသိလိုက်တာကဝိ
Pari Pinya, Nani Adane, Timan Light, Jingalakaya, the Ripitankaya, Nubadana, Tamatane, Wibadana, the Mari Pinya, Nakaune and Anjinga, Kaya, the Ripitankaya, Nubadana, Tamatane, Wibadana, the Mari Pinya, Layane, Yadane, Salade, Jingalakaya, the Ripitankaya, Nubadana, Tamatane, Wibadana, the Marine Pinya, Kune, Adwin, Timan Light, Jingakaya, the Ripitankaya, Nubadana, The Matane, we badana, the Madine, Pienya, Manone, Damane, Ponson, Light, Echinga, Kaya, the Ripitankaya, Nubadana, the Matane, we badana, the Madi, Pienya, Era, Totavania, Totavan City, Hornet, Avia, Era, Saria Horam, Salim, the Buya, Yada Nubawa, Dodon Padahu, Edo, the Garamania, No Yame, Malo Penna, Menino, Malo Penna, Nida Pogo, Jada, the Mina, Lane, Pione, the Yezo Miobi, Edo, the Garamania. Mesa Dati at the Amir, Lama Dati Amir at the Amir, Diana Pa, Hoja Soma Ora Piat, a Joe Ani, then Yaw, Aku Okala Pa, Miao Panga, Tagarama, Di Yogi, Poku, a Pong, Manota, Donova, Yagedo, Dia, Luelu Pite, Jinka, Tama, Yaranadi, the Puinin, Jinka, Nyaswapia, Father Narogin, Mide, Jinka, Lamata, Wipa, the Nadia, Jinya, Ato, Nanya, B, Ateka, Ladunga, Mesa Dati, Amir at the Chininja, Pido. Aku Piso Pankala, Tama Dati Nyan, Tama Dati Nyesi, Tama Sekuni Puenpi, Thought Avanidi, Draganidi, Anaganidi, Aradame, Aradapu, Yan, Indeku, Chenna, Yava, Zigono, Dri.